སུ་རུ། ཧེ་ལོ་ཧེ་ལོ། ཉེས་པ་ཀུན་ལས་རྣམ་གྲོལ་ཞིང་། ཡོན་ཏན་ཀུན་གྱིས་བརྒྱན་པ་པོ། སེམས་ཅན་ཀུན་གྱི་གཉེན་གཅིག་པུ། ཐམས་ཅད་མཁྱེན་ལ་ཕྱག་འཚལ་ལོ། The ever-loving smile and compassionate face of His Holiness radiates warm rays of light that pacifies all fears and anxieties, all the karma and the delusions of the sentient beings. No matter how much one looks at the holy body of the compassionate body, one never feels satiated. There is no limit to the qualities of the stainless holy body and to the extensive benefits that sentient beings receive from it. Thank you for the word you spread, the lives you touch. With palms together, thank you from our bottom of heart. There is no way that we can repay the kindness of His Holiness. Through hearing His Holiness' teachings, unbelievable preparation is made in our mental continuum for every happiness, including liberation and enlightenment. It gives us incredible inspiration and hope for a better life. On the behalf of Ladakh Autonomous Hill Development Council, Leh, and all sentient beings, I humbly prostrate to your holy lotus feet. དྲིན་ཅན་རྩ་བའི་བླ་མ་སྐྱབས་མགོན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་དང་། སྐུ་མགྲོན་པ་ལྷན་རྒྱས་ལ་དགའ་བསུའི་གསུང་བཤད་སལ་ལ་མཛད་ཅེས་ལ་ངས་ཞུ་བ་ཕུལ་ལེན། ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་ནོ་མི་ནེ་ཊེཌ་སྤྱི་འཐུས་ཌོག་ཊར་དབྱངས་ཅན་ལེ། འདི་ཕྱི་གཉིས་ཀའི་སྐྱབས་གནས་དྲིན་ཅན་རྩ་བའི་བླ་མ་ཕྱག་འཚལ་ཞུས་ཏེ་ཡང་ལྷན་རྒྱས་ཚང་མ་ལ་ཇུ་ཞུས་ཏེ། དེ་ནས་དེ་རིང་ངས་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་གྲ་སྒྲིག་མཛད་མཁན་ནི་མཛད་སྒོ་སྐབས་ལ་སྐུ་མགྲོན་གཙོ་བོ་འཛམ་གླིང་ཞི་བདེའི་དེད་དཔོན་སྤྱི་ནོར་༸གོང་ས་༸སྐྱབས་མགོན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་ལ་སྙིང་ཐག་པ་ནས་དགའ་བསུ་ཡང་བྱོན་པ་ལེགས་ཞུ་ཡིན། ཡང་དེ་ན་ཙོགས་ལ་ང་དང་ཁོང་ནང་མཉམ་པོ་ཕེབས་མཁན་ནི་ཁོང་ངི་ལས་ཁུངས་ང་ཕྱག་ལས་མཛད་མཁན་ནི་སེཀ་རེ་ཊ་རི་ལྷན་རྒྱས་ཡང་དེ་ན་ཙོགས་ལ་བཀའ་བློན་སྒྲོལ་མ་རྒྱ་རི་ཀུན་ལ་དགའ་བསུ་ཞུ་ཡིན། ཡང་བྱོན་པ་ལེགས་ཞུ་ཡིན། ཡང་དེ་ནས་དེ་ན་ཙོགས་ལ་ང་དང་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་སི་དེད་དཔོན་བཀྲ་ཤིས་རྒྱལ་མཚན་ལེ། དེ་ན་ཙོགས་ལ་མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་ལེ། ཌིཔ་ཊི་ཅིཕ་ཨེག་ཛེ་ཀིའུ་ཊིབ་ཀའུན་སི་ལར་ཚེ་རིང་དབང་ཕྱུག་ལེ། ཨེག་ཛེ་ཀིའུ་ཊིབ་ཀའུན་སི་ལར་ལྷན་རྒྱས་ཡང་ཀའུན་སི་ལར་ལྷན་རྒྱས་ཉེ་ཞ་ཚང་མ་དགའ་བསུ་ཞུ་ཡིན། ཡང་དེ་ནས་དེ་ན་ཙོགས་ལ་ཡུ་ནི་ཡན་ཊེ་རི་ཊོ་རི་ལ་དྭགས་ལེཕ་ཊེ་ནེན་ཊ་གོ་ཝར་ནར་རི་ཨེཌ་ཝའི་ཛར་ཌོག་ཊར་པ་ཝན་ཀོ་ཏ་ཝལ་དབུ་མཛད་དེ་སེཀ་རེ་ཊ་རི་ཡང་ཌའི་རེག་ཊར་ལྷན་རྒྱས་ཡང་དེ་ན་ཙོགས་ལ་ལ་དྭགས་པུ་ལིས་སི་ ADGP ཌོག་ཊར་ཤིਵ་དར་ཤན་སིང་ཇམ་ཝལ་དབུ་མཛད་དེ་པུ་ལིས་ཨོ་ཕི་སར་ལྷན་རྒྱས་ཡང་དེ་ནས་ཉེ་ཞ་ཚང་མའང་དགའ་བསུ་ཞུ་ཡིན། ཡང་ཧྲི་དེ་དབུ་སྐྱོང་ཀུན་ལ་ BJP State President, President Ladakh Territorial Congress, State Mahila President BJP, District President BJP, ཡང་དེ་ན་ཙོགས་ལ་སི་ཊེཊ་ཀོན་ཝེ་ནར་ཨམ་ཨཱདྨི་པར་ཊི་རང་སྐྱོང་ཚོགས་པའི་ཕོར་མར་ཅེར་མེན་ལྷན་རྒྱས་ཉེ་ཞ་ཚང་མ་དགའ་བསུ་ཞུ་ཡིན། ཡང་དེ་ན་ཙོགས་ལ་ཆོས་ལུགས་ཚང་མའི་དབུ་སྐྱོང་པར་ཛི་ཌེན་ནང་པའི་ཚོགས་འདུ་སི་དབུ་སྐྱོང་ཐུབ་བསྟན་ཚེ་དབང་སྐུ་མདུན། པར་ཛི་ཌེན་ཨན་ཇུ་མན་མུ་ཨིན་ཨུལ་ཨིས་ལམ་མི་དབུ་སྐྱོང་ང་དང་ཌོག་ཊར་ཨབ་དུལ་ཀ་ཡུམ་ལེ། པར་ཛི་ཌེན་ཨན་ཇུ་མན་ཨིས་ལ་མི་ཡའི་དབུ་སྐྱོང་ཨ་ཤབ་ཨ་ལི་ལེ། དེ་ནས་དེ་ན་ཙོགས་ལ་པཱ་སི་ཊར་མོ་ཝིན་ཀྲིས་ཅན་ཀོ་མུ་ནི་ཊི་པར་ཝེས་བ་ཊ་པ་ལེ། དེ་ནས་ཡང་དེ་ན་ཙོགས་ལ་པར་ཛི་ཌེན་དགོན་པ་ཨེ་སོ་སི་ཨེ་ཤན་རྒན་ཚེ་རིང་དབང་འདུས་ལེ། ཡང་དེ་ན་ཙོགས་ལ་ནང་པའི་ཚོགས་འདུ་སི་བུ་མོ་ནི་དབུ་སྐྱོང་དབྱངས་ཅན་སྒྲོལ་མ་ལེ། ཡང་དེ་ན་ཙོགས་ལ་པར་ཛི་ཌེན་ཨི་མ་མི་ཡ་བུ་མོའི་དབུ་སྐྱོང་ང་དང་ནས་རིན་ལེ། ཨན་ཇུ་མན་མུ་ཨིན་ཨུལ་ཨིས་ལམ་མི་བུ་མོའི་དབུ་སྐྱོང་ཨ་ཤེ་མ་ལོ་ལེ། ཀྲིས་ཅན་ཀོ་མུ་ནི་ཊི་བུ་མོའི་དབུ་སྐྱོང་དེ་ནས་དེ་ན་ཙོགས་ལ་ཌིཔ་ཊི་ཀོ་མི་ཤི་ནར་ལེ། སན་ཏོཤ་སུག་དེའོ་གཙོ་མཛད་དེ་ HODs ནང་ཌིས་ཊིག་ཨོ་ཕི་སར་ལྷན་རྒྱས་ ཉེ་ཞ་ཚང་མ་ལའང་དགའ་བསུ་ཞུ་ཡིན། ཡང་ཏེ་ན་ཙོགས་ལ་BDC ཅེ་ཡར་པར་སན་དུར་བུག་ཆུ་ཤོད་ཁལ་ཚེ་པ་ན་མིག་རུབ་ཤོ་རོང་ཁ་རུ་ལེ་ཉེ་མོ་ཏུར་ཏུག་སྐྱུར་བུ་ཅན་སིང་གེ་ལ་ལོག་བདེ་སྐྱིད་ཁྲིག་སེ། ཡང་ཏེ་ནེ་ཏེ་ན་ཙོགས་ལ་MC མེམ་བརས་ཌོག་ཊར་ཡེ་ཤེས་རྣམ་རྒྱལ་དབུ་མཛད་དེ་ཚོགས་པའི་ཝར་ཌ་མེམ་བར་ལྷན་རྒྱས། ཏེ་ནེ་ཡང་ཏེ་ན་ཙོགས་ལ་ང་ཏང་University of Ladakh འི་ཝའིས་ཅན་སི་ལར། ཏེ་ནེ་BSNL འི་མེ་ནེ་ཇར་ཇེ་ནེ་རལ་མེ་ནེ་ཇར། ཌའི་རེག་ཊར་གསོ་བ་རིག་པ། ཌའི་རེག་ཊར་དི་ཧར། ཏེ་ནེ་Airport Authority of India འི་འཐུས་མི་ལྷན་རྒྱས། ཌིཔ་ཊི་ཀོ་མི་ཤི་ནར། JDDDIB། JPL། རི་ལ་ཡན་སི། ཇི་ཡོ། ཇེ་ནེ་རལ་མེ་ནེ་ཇར། BSNL། ཨེར་ཊེལ། ཏེ་ནེ་ཏེ་ན་ཙོགས་ལ་ཌིཔ་ཊི་ཀོ་མན་ཌནཊ་CRPF། DD ཀ་ཤི་ལེ། ཨེར་ལེ། AOOCAG། སི་ནི་ཡར་ཨོ་ཌིཊ་ཨོ་ཕི་སར། མི་ཌི་ཡ་པ་ལྷན་རྒྱས། ཉེ་ཞ་ཚང་མ་ལ་རྒྱལ་བ་ཡིད་བཞིན་ནོར་བུ་དབུ་མཛད་དེ་ཉེ་ཞ་ཚང་མ་ལ་ཡང་ལན་ཅིག་དགའ་བསུ་ཞུ་ཡིན། ཇོན་པ་ལེགས་ཞུ་ཡིན། ཏེ་ནེ་མཇུག་པའི་ཀ་ངས་སྤེ་ར་ཁག་ཅན་ཅིག་ཞུ་ཅེས་པོ་མ་ཁག་ཅན་ཚོར་རག། ཏེ་ནེ་ངས་ང་ཏང་ལ་དྭགས་པ་ཚང་མ་མ་བསོད་བདེ་བསོད་ནམས་ཅན་ཨིན་ནོག་སམ་མག། ཅིའ་ཟེར་ན་རྒྱལ་བ་ཡིད་བཞིན་ནོར་བུ་ཡང་ཡང་ལ་དྭགས་ལ་ཕེབས་ཏེ་ང་ཏང་ལ་དྭགས་པ་མི་མང་ལྷན་རྒྱས་ནང་བོད་པ་མི་མང་ང་ཏང་ཨི་རུ་ཚུགས་ས་མཛད་དེ་ཡོད་ཁན་ཚང་མའི་ཕི་ཡ་ཉེ་རང་ངི་བཀའ་སློབ་བཀའ་ཆོས་ནང་ཡང་བཀའ་དྲིན་ཆེན་མོ་བསྐྱངས་ང་མཛད་དེ་ང་ཏང་ལ་དྭགས་མི་མང་པ་ཚང་མ་མ་ཐད་པོ་ནང་དགའ་མོ་ཨིན་ནོག། ཏེ་ནེ་ངས་ང་ཏང་ཚང་མའི་ཕྱོགས་ནེ་གསོལ་བ་སྨོན་ལམ་ནང་མཉམ་པོ་ཡིད་བཞིན་ནོར་བུའི་སྐུ་ཚེ་བརྟན་ཅེས་ནང་ཡང་ཡང་ཡང་ལ་དྭགས་ལ་ཕེབས་ཅེས་སི་རེ་བ་ནང་པོ་ཏེ་ནེ་རྒྱལ་བ་ཡིད་བཞིན་ནོར་བུ་སྐུ་མཛད་དེ་ཉེ་རང་སྐུ་མགྲོན་པ་ལྷན་རྒྱས་ལ་ཡང་ལན་ཅིག་དགའ་བསུ་ཞུ་ཡིན། བཀྲ་ཤིས་བདེ་ལེགས་ཞུ་ཡིན། ཇོན་པ་ལེགས་ཞུ་ཡིན། ཡང་ཝེལ་ཀམ་ཞུ་ཡིན། ཇུ་ལེ། ཐུགས་རྗེ་ཆེ་མེམ་ལེ། For us sentient beings, just seeing and touching your holy body purifies our mind and makes our life meaningful. It brings unforgettable peace and happiness and plants the seed of liberation and enlightenment in our mental continuum. It gives us really an incredible hope for a better life. Now, the artists of Ladakh Academy of Art, Culture and Language will going to present a devotional song with delight and pride, presenting this devotional song in honor to His Holiness the 14th Dalai Lama. ཐུགས་རྗེ་ཆེ། ཏེ་ནེ་ལ་དྭགས་སི་ཤེས་རིག་གི་འདབ་མ་དང་ཟུར་ནེ་ཡང་སེ་ཀ་ལ་དྭགས་ཡོངས་སི་གླུ་མཁན་ལ་མཁས་པ་གུན་ནི་ཕྱོགས་ནེ་ཤེས་རིག་སློབ་སྡེ་ལས་གྲ་སྒྲིག་མཛད་མཁན་ནི་ཆོས་གླུ་མ་སྙན་པོ་ཞིག་དྲིན་ཅན་རྩ་བའི་བླ་མ་མཆོག་ག་གསན་ཅེས་ལ་ཕུལ་ཞུ། ཐུགས་རྗེ་ཆེ། ཀ་ས་ཇུ་ཡི་སྟིང་ནེ་ལ་དྭགས་སི་རྩོམ་ར་ཡོག་མེ་ཐུས་མི་དཔལ་འཇམ་དབྱངས་ཚེ་རིང་རྣམ་རྒྱལ་ལ་ཞུ་བ་ཕུལ་ལེན་ཇུ། གར་སྟེགས་སི་ཀ་སྐྱོད་ད་མཛད་དེ་ཏེ་ནེ་དེ་རིང་གི་མཛད་སྒོའི་སྐབས་གསུང་བཤད་སལ་ལ་མཛད་ཅེས་ལ། ཕྱག་སྟོང་འཁོར་ལོས་སྒྱུར་བའི་རྒྱལ་པོ་སྟོང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་། གང་ལ་གང་འདུལ་དེ་ལ་དེས་སྟོན་པ། བཙུན་པ་སྤྱན་རས་གཟིགས་ལ་ཕྱག་འཚལ་ལོ། ས་སྟེང་རྒྱལ་བསྟན་ཡོངས་རྫོགས་ཀྱི་མངའ་བདག་འདུལ་འཛིན་བྱེ་བའི་གཙུག་རྒྱན། སྤྱན་རས་གཟིགས་ཀྱི་རྣམ་སྤྲུལ། མེ་ཏོག་གང་ལ་ཕོག་པའི་ལྷ་སྐལ། འདི་ཕྱི་གཉིས་ཀྱི་སྐྱབས་གནས་འཛམ་གླིང་ཞི་བདེའི་དེད་དཔོན་གོང་ས་ལྷ་མིའི་རྣམ་འདྲེན་རྒྱལ་དབང་སྐུ་ཕྲེང་14པ་ཆེན་པོ། དཔལ་རྒྱལ་བ་བསྟན་འཛིན་རྒྱ་མཚོ་མཆོག་གིས་དབུས་པའི་སྐྱབས་གནས་དགེ་འདུན་གྱི་སྡེ། དེ་རིང་འི་མཛད་སྒོའི་ནང་ང་ཐུགས་ཏེ་ཡོད་མཁན་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་སྡེ་དཔོན་ཆེན་པོ་ཁྲིམས་རྩོད་པ་དཔལ་བཀྲ་ཤིས་རྒྱལ་མཚན། སྡེ་དཔོན་གཞོན་པ་དཔལ་ཚེ་རིང་དབང་ཕྱུག། འཛིན་སྐྱོང་རྣམ་པ་ལྷན་རྒྱས། ལ་དྭགས་ནང་པའི་ཚོགས་འདུའི་དབུ་སྐྱོང་ཁྲི་པ་ཀ་ཐུབ་བསྟན་ཚེ་དབང་སྐུ་མདུན། ལ་དྭགས་དགོན་པ་ཚོགས་འདུའི་དབུ་སྐྱོང་ཁྲི་པ་རྒན་ཚེ་རིང་དབང་འདུས་སྐུ་མདུན། གཞན་ཡང་ས་གནས་སོ་སོ་ནེ་མི་མང་སེ་གདམ་ཁ་ནེ་སྐུ་རོགས་སྤྱི་འཐུས་ལྷན་རྒྱས། བི་ལོག་ཌི་ཝེ་ལོབ་མེནྚ་ཀའུན་སིལ་ལི་ཅེར་པར་སན་ལྷན་རྒྱས་ནང་མི་མང་སེ་འཐུས་མི་ལྷན་རྒྱས། གཞུང་ཚིར་གྲ་སྒྲིག་སེ་ཕྱོགས་ནེ་ཕེབས་ཏེ་ཡོད་མཁན་ལ་དྭགས་མངའ་སྡེ་གཞུང་ཧྲུལ་ལི་དྲུང་ཡིག་དྲུང་ཆེ་ལྷན་རྒྱས་ནང་དམིགས་བསལ་དུ་སན་ཇིབ་ཁིར་ཝར་སྐུ་མདུན་ནང་ང་ཏང་པུ་ལིས་ལ་དྭགས་སི་སྡེ་དཔོན་ཨེཆ་ཌི་ཇམ་ཝལ་ས་ཧབ། ཨེ་ཀེ་ས་ཧུ་ས་ཧབ། མེ་ཌམ་པདྨ་དབང་མོ། ཀ་ཅོ་ས་ཧབ། ཡང་ཨི་ཀ་ཙམ་ཞིག་གི་པུ་ལིས་སི་དཔོན་པོ་སྐྱོད་དེ་ཡོད། ལ་དྭགས་ཡུ་ནི་ཝར་སི་ཊི་ཝའིས་ཅན་སེ་ལར། ཨན་ཇུ་མན་ཨི་མ་མི་ཡ་ཨེ་སོ་སི་ཨེ་ཤན་ནི་པྲེ་སི་ཌེནྚ་ཀ་ཨ་ཤ་རཕ་ལེ། ཨན་ཇུ་མན་མོལ་ཨུལ་ཨིས་ལམ་པྲེ་སི་ཌེནྚ་ཌོག་ཊར་ཀ་ཡུམ་ས་ཧབ། ཀྲིས་ཅན་ཨེ་སོ་སི་ཨེ་ཤན་ནི་པྲེ་སི་ཌེནྚ་ནང་གཞན་ཡང་ཆོས་ཚོགས་སོ་སོའི་དབུ་སྐྱོང་ལྷན་རྒྱས། ཧྲི་དེ་སྡེ་སོ་སོའི་དབུ་སྐྱོང་ལྷན་རྒྱས། ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ནི་ཨོ་ཕི་ཤལ་ལྷན་རྒྱས། ཌི་སི་ས་ཧབ་གཙོས་པའི་ཨེས་པི་མེ་ཌམ་གཙོས་པའི་ཙམ་ཞིག་གི་ཀ་ཐུགས་ས་མཛད་དེ་ཡོད་གསར་སྤེལ་པ་ལྷན་རྒྱས། ཚང་མ་ཇུ་ཞུས་ཏེ་ངས་ཞལ་ཏ་ཚིག་གསུམ་ཏེ་བོ་ཞུ་ཡིན། ཏན་ཏན་ལ་དག་ས་སྔོན་ལ་དགའ་བསུའི་གསུང་བཤད་དེ་ནང་ང་ ཌོག་ཊར་དབྱངས་ཅན་ནི་མོལ་ལ་མཛད། ང་ཏང་ལ་དྭགས་པ་ཚང་མའི་ཕི་ཡ། གངས་ཅན་ཧི་མ་ལ་ཡ་པ་ཚང་མའི་ཕི་ཡ། འཛམ་གླིང་ང་ཞི་བདེ་དད་མཁན་ཚང་མའི་ཕི་ཡ། སྐུ་མདུན་རྒྱལ་བ་ཡིད་བཞིན་ནོར་བུ་རིན་པོ་ཆེ་སྐུ་མདུན་ཙམ་ཞིག་བཀའ་དྲིན་ཅན་ཡིན། ཚེ་འདི་ཕྱི་གཉིས་མ་ཚད་སྐལ་པ་ནས་སྐལ་པ། ང་ཏང་ཚང་མ་འཛམ་གླིང་ཞི་བདེ་ནང་མཉམ་པོ་ཐར་པ་དང་ཐམས་ཅད་མཁྱེན་པའི་ལམ་སྟོན་མཛད་དེ། བྱམས་བརྩེ་བ་ནང་མཉམ་པོ་དམིགས་བསལ་དུ་ལ་དྭགས་པ་ལག་མཐུད་འཐམས་ཏེ་ཁྲིད་མཁན་ནི་སྐུ་དྲིན་ང་ཏང་ཚང་མ་བརྗེད་ཉན་ཅེས་མེད། དགུང་ལོ་མཐོན་པོ་ཕེབས་ནང་ལ་དྭགས་ཙོགས་སེ་ས་ཆ་མཐོན་པོའི་ཀ་དུས་རྒྱུན་དུ་བྱམས་བརྩེ་བ་ཆེན་མོའི་ཐོག་ནས་ཉེ་རང་ཡང་ནས་ཡང་དུ་ཕེབས་ཡིན་བཞུགས་ཅེས་པོ། ང་ཞ་ལ་དྭགས་པ་སྐྱ་སེར་ཚང་མའི་ཕྱོགས་ནས་སྙིང་ཁུང་རུས་པའི་གཏིང་ན་ཉེ་རང་ཞབས་ཀྱི་པདྨོ་ཕྱག་འཚལ་ཏེ་ང་ཞའི་ཐུགས་རྗེ་ཆེ་ཞུ་ཡོད། ཡང་ཙམ་ཞིག་ལ་དྭགས་སི་ནང་ང་ནང་པ་སངས་རྒྱས་སི་བསྟན་པ་རིན་པོ་ཆེ་གཅིག་པོ་མ་ཚད། ཆོས་ལུགས་མཐུན་འབྲེལ་ནང་མི་རིགས་འདྲ་མཉམ་ནང་ཕོ་མོ་འདྲ་མཉམ་ནང་ཅི་ས་གང་ཐོག་ནས་ཉེ་རང་ངི་དུས་རྒྱུན་དུ་བཀའ་སློབ་ཕེབས་པའི་ནང་བཞུགས་སད། ཡང་ང་ཞ་ལ་དྭགས་པ་ཚང་མས་དེ་བའི་ཀ་འབད་བརྩོན་བཅོས། རྒྱའི་ཀ་ནས་རྒྱ་མ་ཐར་ནང་ང་ཞ་ལ་དྭགས་པ་གུན་ནས་སྐུ་མདུན་རྒྱལ་བ་ཡིད་བཞིན་ནོར་བུ་སྐུ་མདུན་ནས་གསུང་ཟབ་མོ་ནང་རགས་ཏེ་ལ་དྭགས་པའི་དད་པ་ནང་དམ་ཚིག་གཙང་མ་བོར་ཀ་ནས་རུས་བོར་ཅེས་སི་ང་ཞའི་བརྩོན་འགྲུས་བཅོས་བླ་མ་མཁྱེན། ཨིན་ན་ཙོགས་ལ་བཀའ་ཆོས་བཀའ་དབང་ཟབ་མོ་ནང་བཀའ་སློབ་རིན་ཆེན་ནས་ཆར་ཆུ་དུས་སུ་ཕབ་ཅེས་སི་ང་ཞའི་སྨོན་ལམ་ཡང་ནས་ཡང་དུ་ཞུ་ཡོད། ཡང་ནམ་ནམ་སྐུ་མདུན་རྒྱལ་བ་ཡིད་བཞིན་ནོར་བུའི་མཚན་དང་འབྲེལ་ཏེ་འཛམ་བུ་གླིང་ངི་ནང་ཞི་བདེ་ཐད་མཁན་གུན་ལ་ང་ཞའི་བསྔགས་བརྗོད་བཅོས། ཡང་སྐུ་མདུན་རྒྱལ་བ་ཡིད་བཞིན་ནོར་བུ་སྐུ་མདུན་ནི་མཚན་དང་འབྲེལ་ཏེ་བརྗོད་བྱ་ངན་པ་སྤེལ་ཅེས་སི་བརྩོན་འགྲུས་བཅོ་མཁན་གུན་ལའང་ང་ཞའི་ལ་དྭགས་པ་གུན་ནི་སྙིང་ནང་མིག་གི་ཀ་ཉེ་རང་ཁུར་ཏེ་ང་ཞའི་དམའ་འབེབས་བཅོས། ཡང་ནམ་ཞིག་ཡིན་ནང་ང་ཞའི་ཤ་ཁྲག་རུས་གསུམ་མི་སང་རིན་ཆེ་ཡ། ང་ཞའི་སྙིང་ནང་མིག་གི་སང་རིན་ཆེ་ཡ་ང་ཞའི་དྲིན་ཅན་རྩ་བའི་བླ་མ་རྩི་ཡོད། ང་ཞའི་སྨོན་ལམ་ཞུ་ཡོད། སྐུ་མདུན་རྒྱལ་བ་ཡིད་བཞིན་ནོར་བུ་གཙོས་པའི་ས་སྟེང་འཛམ་བུ་གླིང་ངི་ཀ་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ཚང་མས་སྐུ་ཚེ་རིང་ཅེས་ནང་བསྟན་པ་དར་ཅེས་ནང་མཛད་པ་འཕྲིན་ལས་དར་ཞིང་རྒྱས་ཅེས་སི་ཕི་ཡ། ཡང་མདོར་བསྡུས་ཤོས་སེ་ང་ཞ་ལ་དྭགས་པ་ཚང་མའི་ཕྱོགས་ནས་ཡང་ལན་གཅིག་དེ་རིང་རང་སྐྱོང་ཚོགས་པའི་ཕྱོགས་ན་ཞུ་བ་ཕུལ་ཏེ་ཡི་ཀ་གསོལ་ཚིགས་ལ་གདན་ཞུ་མཛད་མཁན་པོ་ཉེ་རང་ཞལ་བཞེས་མཛད་ཅེས་པོ་ཉེ་རང་ངི་སྐུ་འཁོར་ལྷན་རྒྱས་ལ་ང་ཞའི་ཐུགས་རྗེ་ཆེ་ཞུ་ཡོད། ཡང་གསོལ་བ་སྨོན་ལམ་བཏབ་པ་ཕྱིན་ཆད་ལའང་སྐུ་མདུན་རྒྱལ་བ་ཡིད་བཞིན་ནོར་བུ་སྐུ་མདུན་ལ་དྭགས་ཀ་བོ་བོད་དི་ས་ཆ་ནང་ཐག་ཉེ་མོའང་ཡིན། ཁོར་ཡུག་གང་བོད་ནང་མ་མཚུངས་མོ་ཡིན། ལམ་ལུགས་སྲོལ་ལ་ང་ཞ་བོད་དི་ཀ་ནས་ལོབས་མཁན་ཡིན། བོད་བརྒྱུད་ནང་བསྟན་དེ་རིང་ལ་དྭགས་སི་ནང་ང་ཙམ་ཞིག་བརྟན་པོ་ཡོད། དེ་བོ་ཉེ་རང་ངི་འཛམ་བུ་གླིང་ངི་ནང་ང་ལ་དྭགས་དཔེ་བོར་ཅེས་པའི་ཀ་ང་ཞ་ཧེ་པག་ཡོད། ང་ཞ་དེ་བའི་ཀ་སྤལ་ཚོར་རེད། ཡང་ང་ཞ་ལ་དྭགས་སི་མི་གྲངས་ཚང་མའི་ཕྱོགས་ན་དམིགས་བསལ་དུ་ཉེ་རང་ད་ལན་ཡང་ལན་གཅིག་ལ་དྭགས་ལ་ཕེབས་ཏེ་ཨི་ཙམ་ཡུན་རིང་མོ་བཞུགས་ཅེས་ནང་ཉེ་རང་ལ་དྭགས་སི་ནང་ང་རྒྱལ་སྲས་ལག་ལེན་སོ་བདུན་མ་གཙོས་པའི་སློབ་སྦྱོང་གཞན་ཚིག་བརྒྱད་མ་གཙོས་པའི་གང་བློ་མའི་ལྗགས་ཁྲིད་གཙོས་པའི་ཐོ་རེ་ཁ་ཚེ་ང་ཏང་ངི་ཚེ་དབང་སལ་ཅེས་ཡིན་ནོག། ཨི་ཙོགས་སེ་གསུང་ཆོས་བདུད་རྩི་ཟབ་མོ་གུན་ཉེ་རང་ངི་སྐུ་ངལ་ལ་མ་འཛེམས་ས་སལ་ཅེས་པོ་ང་ཞའི་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཡོད་བླ་མ་མཁྱེན། ཡང་སྨོན་ལམ་ཞུ་ཡོད། ལོ་ལྟར་ནང་མོ་ནང་ཉེ་རང་ངི་ཞལ་གདོང་15 གང་པའི་ཟླ་བ་ཙོགས་སེ་ཨི་འཛུམ་ཞལ་པོ་ང་ཞའི་མདུན་ལ་ཡང་སྐྱར་ང་ཞའི་ལ་དྭགས་སི་ས་གཞི་ཀ་མཇལ་ཅེས་སེ་ང་ཞའི་སྨོན་ལམ་ཕུལ་ལད། ཡང་ང་ཞའི་བརྩོན་འགྲུས་ཞུ་ཡོད། ཉེ་རང་ངི་བཀའ་ཆོས་བཀའ་དབང་ཟབ་མོ་ནང་རགས་ཏེ་བཀའ་སློབ་ཀུན་ནི་ཀ་ཚིག་རེ་རེ་ནང་རེ་རེ་ཀ་ལག་ལེན་ཕུལ་ཅེས་སེ། ངས་དུས་མང་པོ་མ་ནེ་ན་ཡང་ལན་གཅིག་ལ་དྭགས་སི་ཤམ་སྟོད་གཞུང་ནུབ་ར་བྱང་ཐང་ཀར་གིལ་སྤུ་རིག་ལ་དྭགས་ཡོངས་སི་མི་མང་ཚང་མའི་ཕྱོགས་ནས་ལག་གཉིས་ཐལ་མོ་སྦྱར་ཏེ་ཉེ་རང་ང་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཡོད་བླ་མ་མཁྱེན་ཇུ་ལེ། Thank you so much, Honorable Member Parliament of Ladakh, Shri Jamyang Tsering Namgyal le. Now, the students of Lamdon School will going to present Charses Pigeon Dance. And I must say how beautiful the movement is, how lucky we the people of Ladakh presenting this kinds of pigeon dance. At Sindhu Ghat, which is considered to be one of the most peaceful bank of Indus River, and as pigeons loves water, this aqua enthusiastic birds sits hours beside the water and play around and sprinkle a few water droplets here and there. Likewise, the students of Lamdon School is presenting a pigeon dance wearing a colorful wrap symbolizing the wings of pigeons. Its flowy gestures and moves emulates like a bird, presenting charges by students of Lamdon School. Thank you so much for the beautiful performance by the students of Lamdon Model Senior Secondary School, Leh. Your Holiness, hearing your holy words, always receive profound wisdom that illuminates the darkness of ignorance, obscuring the clear nature in our mind. And we, the people, are able to practice the Dharma and benefits others, as well as we are able to obtain the ultimate happiness of liberating and enlightenment. With folded hand, Ladakh Autonomous Hill Development Council, Leh, would like to present a memento to His Holiness the 14th Dalai Lama. For this, I would request Honorable Chairman, Ladakh Autonomous Hill Development Council, Leh, Advocate Tashi Gyalson Leh, and Member Parliament of Ladakh, Shri Jamyang Tshering Namgyal, to kindly present the memento to His Holiness the 14th Dalai Lama as a token of honor, as a token of appreciation, as a token of love from the people of Ladakh. Thank you. ངའི་དྲིན་ཅན་རྩ་བའི་བླ་མ་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་ག་སྙིང་ཁོང་རུས་པའི་གཏིང་ནས་ཐུགས་རྗེ་ཆེ། ལ་དྭགས་ཡོངས་སི་མི་མང་སི་ཕྱོགས་ནས་ཀ་ས་ཇུ་ཡི་སྟེང་ནས་ངས་ཞུ་བ་ཕུལ་ལེན། ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་སྡེ་དཔོན་ཆེན་པོ་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ལ་གསུང་བཤད་དེ་ཕིའ། གངས་རི་ར་བ་འཁོར་བའི་ཞིང་ཁམས་སུ། ཕན་དང་བདེ་བའི་མ་ལུས་འབྱུང་བའི་གནས། སྤྱན་རས་གཟིགས་དབང་བསྟན་འཛིན་རྒྱ་མཚོའི་ཞབས་པད་སྲིད་མཐའི་བར་དུ་བརྟན་གྱུར་ཅིག། ཕྱག་འཚལ་རྩ་བའི་བླ་མ་མཁྱེན། ཐུགས་རྗེ་ཆེ། རྩ་བའི་བླ་མ། དེ་རིང་ང་རང་ལ་དྭགས་རང་སྐྱོང་ཚོགས་པའི་ལན་ཅན་ནས་ཨིན་ཝི་ཊེ་ཤན་པོ་ང་རང་ཨེག་སེབ་མཛད་ཅེས་པོ། ང་ཅག་ཚང་མའི་ཕྱོགས་ནས་ཡང་སྐྱར་ང་རང་ཐུགས་རྗེ་ཆེ་ནང་བཀའ་དྲིན་ཆེ་ཞུ་ཅེན། དེ་ནས་མཉམ་པོ་རྩ་བའི་བླ་མ་ནང་མཉམ་པོ་དེ་ནས་དེ་རིང་ངི་ཀ་ཕེབས་ཏེ་ཡོད་མཁན་ང་ཏང་སྐུ་མདུན་ནི་སེག་རི་ཊ་རི་ནང་ང་ཏང་ཁོང་ནས་ཨོ་ཕི་སི་ལས་བྱེད་པ་ལྷན་རྒྱས། ང་ཏང་བཀའ་བློན་རྒྱ་རི་སྒྲོལ་མ་དང་ང་ཏང་བོད་པའི་སྐུ་མགྲོན་པ་ལྷན་རྒྱས། ལ་དྭགས་སི་ཨེམ་པི་སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན། ལ་དྭགས་ནང་ཚོགས་སི་པྲེ་སི་ཌེནཊ་ཀ་ཐུབ་བསྟན་ལེ་གཙོས་པའི་ལ་དྭགས་དགོན་ཚོགས་སི་ པྲེ་སི་ཌེནྚ་རྒན་ནང་དུས་ལེ་གཙོས་པའི་ང་ཏང་ཨན་ཇུ་མན་ཨི་མ་མི་ཡ་པྲེ་སི་ཌེནྚ་ཀ་ཨ་ཤ་རཕ་དང་ཨན་ཇུ་མན་མོ་ཨིན་ཨུལ་ཨིས་ལམ་མི་པྲེ་སི་ཌེནྚ་ཌོག་ཊར་ཀ་ཡུམ་སཱབ་གཙོས་པའི་ང་ཏང་ཀྲིས་ཅན་ཀོ་མུ་ནི་ཊི་པྲེ་སི་ཌེནྚ་བསོད་ནམས་བ་ཏ་པ་སཱབ་གཙོས་པའི་ཏེ་ནེ་ང་ཏང་ཕོར་མར་མི་ནིས་ཊར་ནང་CEC ཀ་ཚེ་རིང་ལེ་གཙོས་པའི་ཕོར་མར་CEC ཀ་RP སཱབ་ནང་ཀ་རྒྱལ་ལེ། BJP སི་ཊེཊ་པྲེ་སི་ཌེནྚ་ཕུན་ཚོགས་སཱབ་གཙོས་པའི་ཨམ་ཨཱད་མི་པར་ཊི་སི་ཊེཊ་པྲེ་སི་ཌེནྚ། ཏེ་ན་ཙོགས་ལ་ང་ཏང་UT ལས་ཁུངས་སི་ང་ཏང་ལས་བྱེད་པ་པྲིན་སི་པལ་སེཀ་རེ་ཊ་རི་ཁེར་ཝར་སཱབ་གཙོས་པའི་ཏེ་ནེ་ང་ཏང་ADGP ཇམ་ཝལ་སཱབ་གཙོས་པའི་ཏེ་ནེ་ཀ་མི་ཤི་ནར་སེཀ་རེ་ཊ་རི་ལྷན་རྒྱས། ཏེ་ན་ཙོགས་ལ་པུ་ལིས་ལས་ཁུངས་སི་ང་ཏང་DIG དང་ང་ཏང་SSP དང་SP གུན་གཙོས་པའི་ཏེ་ན་ཙོགས་ལ་ཏེ་ནེ་ང་ཞའི་བྷ་ར་ཏི་ཡ་ཇན་ཏ་པར་ཊི་ཌིས་ཊྲིཀ་པྲེ་སི་ཌེནྚ་གཙོས་པའི་ཌའི་རེག་ཊར་ལྷན་རྒྱས། BDC ཅེར་པར་སན་ལྷན་རྒྱས། ཝར་ཌ་མེམ་བར་ལྷན་རྒྱས། ཏེ་ན་ཙོགས་ལ་DC ང་ཏང་CEO LAHDC ལེ་དང་ང་ཏང་SSP ལེ་དང་ང་ཏང་ASP ལེ། ཏེ་ན་ཙོགས་ལ་ཏེ་ནེ་ང་ཏང་ལ་དྭགས་ནང་ཚོགས་སི་བུ་མོའི་ཡན་ལག་གི་པྲེ་སི་ཌེནྚ། ཏེ་ན་ཙོགས་ལ་ཨན་ཇུ་མན་ཨི་མ་མི་ཡ་བུ་མོའི་ཡན་ལག་གི་པྲེ་སི་ཌེནྚ། ཨན་ཇུ་མན་མོ་ཨིན་ཨུལ་ཨིས་ལམ་མི་བུ་མོའི་ཡན་ལག་གི་པྲེ་སི་ཌེནྚ། གཞན་ཡང་ང་ཏང་སྐུ་མགྲོན་པ་ལྷན་རྒྱས་ཚང་མ་ལ་ཏེ་ནེ་ང་ནང་ངའི་ཁྲོ་པ་ཀའུན་སིལ་ནང་ཀུ་ག་ཨོ་ནར་བལ་ཌེ་པུ་ཊི་ཅེར་མེན་སཱབ་གཙོས་པའི་ཨེག་ཛེ་ཀུ་ཊིབ་ཀའུན་སི་ལར་ལྷན་རྒྱས་གཙོས་པའི་ལི་ཌར་ཨོཕ་ཨོ་པོ་ཟི་ཤན་ནི་ཀའུན་སི་ལར་རྣམ་རྒྱལ་སཱབ་གཙོས་པའི་ང་ཞའི་ཀའུན་སི་ལར་ལྷན་རྒྱས་ཚང་མའི་ཚབ་ཞུས་ཏེ་ཡང་སྐྱར་ངེད་ཅག་ཚང་མ་ལ་འི་ཀ་སྐྱོད་ཅེས་པ་ཐུགས་རྗེ་ཆེ་ཞུན། དགའ་བསུ་ཞུན། རྩ་བའི་བླ་མ་མཁྱེན། མདང་ཏ་རིག་གི་ཚེས་5་ཨོ་གསྚ་སི་ཞག་ག་ཏེ་ནེ་འི་ལ་དྭགས་ཡུ་ནི་ཡན་ཊེ་རི་ཊོ་རི་སོ་མ་ལོ་4་སྐྱོད་དེན་རྩ་བའི་བླ་མ་མཁྱེན། ཏེ་ནེ་འི་UT སོ་མའི་ནང་ཀུ་ག་ཏེ་ནེ་དེ་རིང་མ་ཕུན་སུམ་ཚོགས་པའི་ཡར་རྒྱས་གོང་འཕེལ་ལས་ཕྱག་ལས་མ་མང་པོ་ཞིག་འགྲུལ་ལེན་གནང་ཡོད། འོར་བུད་ཀ་ནེ་ཞག་གུན་ནི་ནང་ཀུ་ག་ང་ནང་མཉམ་པོ་ང་ཞའི་ཁྲོ་པ་ཚང་མས་ཏེ་ནེ་རྩ་བའི་བླ་མའི་བསྟན་ཀ་ནེ་ང་ཏང་ལམ་གུན་ནི་ཀ་ང་ཞའི་འགྲུལ་ཅེས་སི་པུ་ར་བརྩོན་འགྲུས་སྐྱོན་ནང་ལྕམ་ནང་སྙིང་རྗེ་བོར་ནང་ལ་དྭགས་སི་སྒམ་ཡུལ་ནང་ང་ཏང་ཕུགས་སི་ཡུལ་ནང་ལ་དྭགས་སི་ཡུལ་ཁག་ཚང་མའི་ནང་ཀུ་ག་ང་ཏང་ཡར་རྒྱས་གོང་འཕེལ་ནང་མི་མང་སི་ཕན་བདེ་ཕི་ཡ་ཕྱག་ལས་མཛད་ཅེས་ནང་ཏེ་ཙོགས་ལས་སྣ་མ་མང་པོ་ཞིག་དེ་རིང་གི་UT སོ་མའི་ནང་ཀུ་ག་འགྲུལ་ལེན་གནང་ཡོད། རྩ་བའི་བླ་མ་མཁྱེན། ཏེ་ནེ་འི་UT སོ་མའི་ནང་ཀུ་ག་ཏེ་ནེ་ཀ་ཟུག་གི་ལ་དྭགས་སི་མི་མང་ཚང་མ་དེ་རིང་ཕན་ཐོགས་ལེབ་བེ་གནང་ཡོད། ཏེ་ནེ་ཏེ་ན་ཙོགས་ལ་ཏེ་ནེ་ལ་དྭགས་སི་ནང་ང་བཞུགས་ཏེ་ཡོད་ཀ་ནེ་ང་ཏང་བོད་པ་ཨ་ཅོ་ནོ་ནང་དེ་རིང་དྲན་དྲ་ཕན་ཐོགས་ལེབ་བེ་གནང་ཡོད་རིན་པོ་ཆེ་སྐུ་མདུན། དེ་རིང་ཌེ་ཝེ་ལོབ་མེནྚ་ཐོག་པ་ནེ་ཞུ་བ་ན་ཀ་ཟུག་ཞིག་ཡར་རྒྱས་གོང་འཕེལ་ལ་ཟེར་འགྲོ། ཀ་ཟུག་ཞིག་པབ་ལིག་ཝེལ་ཕེར་ནང་སོ་ཤལ་སེ་ཀྱུ་རི་ཊི་ཕྱག་ལས་མ་མང་པོ་གིན་འགྲོ། ཏེ་ནེ་ཏེ་ཚང་མ་ཏེ་ནེ་ཀ་ཟུག་གི་རྒྱ་གར་གཞུང་ངི་2016ནང་ཀུ་ག་རི་ཧེ་བི་ལི་ཊེ་ཤན་པོ་ལི་སི་ཁྱོང་ང་མཛད་དེ་ཡོད་པིན། ཏེ་འོན་ཚང་མ་ནང་ངེ་ན་བོར་ཏེ། ཏེ་ནེ་དུས་རྒྱུན་རྩ་བའི་བླ་མ་ལ་དྭགས་ལ་ཕེབས་ཏེ་ཉེ་རང་བཀའ་དབང་བཀའ་ཆོས་སི་བཀའ་དྲིན་གུན་བསྐྱང་ང་མཛད་དེ། ཏེ་ནེ་མི་མང་ལ་ཏེ་ནེ་གཅིག་སོང་སྟེ་ཏེ་ནེ་ཡུལ་དོན་ནི་ཕི་ཡ་ཕྱག་ལས་མཛད་ཅེས་ནང་ ཏེ་ནེ་གཅིག་ནང་གཅིག་ག་རོགས་མཛད་ཅེས་སི་ཏེ་ཙོགས་ཁ་ཏ་ལམ་སྟོན་སལ་མཁན་ནང་བཞིན་ཏེ་ནེ་དེ་རིང་ང་ཞའི་བོད་པ་ཅོ་ནོ་ནང་འགྲན་ཟླ་ཡར་རྒྱས་གོང་འཕེལ་བཏང་ནང་རྒྱབ་པ་ལུས་མ་ཞུགས་ག་ཡོད་རིན་པོ་ཆེ་མཁྱེན། ཙམ་ཞིག་ང་ཏང་ཝེལ་ཕེར་རི་ལས་ཡོད། དེ་རིང་ཏེ་ཚང་མའི་ནང་ཁུག་ག་འགྲན་ཟླ་ཐོབ་རི་ཐོབ་ཐང་ང་ཞའི་བོད་པ་ཅོ་ནོ་ནང་དེ་རིང་ལ་དྭགས་སི་ནང་བཏང་ཡོད། ཀ་ནང་ཁུག་ག་ཏེ་ནེ་ཉལ་བ་ཅན་གུན་ན་ཁང་པ་རྩིག་ཅེས་སི་རོགས་ཟེར་དོ། ཡ་ཁམས་བདེ་ཐང་སྤོ་མ་ལུས་མཁན་གུན་ན་མ་ཁྱུད་མཁན་གུན་ན་ཏེ་ནེ་ཨི་ནེ་ཨ་བ་ང་ཏང་ཨི་ལས་ལ་ཆ་དགོས་མཁན་གུན་ན་ཏེ་ནེ་ཏེ་འོ་ན་ཕའི་ནན་ཤལ་ག་ཟུག་རོགས་ཤིག་སལ་དགོས་ཤེས་འདུག། ཏེ་ནེ་དེ་རིང་ཏེ་རོགས་གུན་ནང་ང་ཏང་སྨན་བཅོས་ཅོ་ཅེས་སི་ཕི་ཡ་ཀའུན་སིལ་ལས་དང་ནེ་ཀ་ང་ཞའི་བཏང་གནང་ཡོད་རིན་པོ་ཆེ་སྐུ་མདུན། ཏེ་ན་ཙོགས་ལ་ང་ཏང་ཕུགས་སི་ཡུལ་མང་པོའི་ནང་ཁུག་ག་ཏེ་ནེ་ལོ་70འི་ནང་ཁུག་ག་མ་གྲུབ་མཁན་ནི་ཏེ་ནེ་དེ་རིང་གི་ལས་གུན་ང་ཞའི་གྲུབ་པའི་ནང་མི་མང་ལ་རྩ་བའི་དགོས་འདོམས་པའི་ཅ་ལག་གུན་དེ་རིང་ང་ཞའི་བཏང་གནང་ཡོད་རྩ་བའི་བླ་མ་མཁྱེན། ཏེ་ནེ་ཀ་ནང་ང་ངའི་དམིགས་བསལ་ལི་དཔེ་ཚུལ་ལ་ཅིག་ཅིག་ནན་ན་ཏེ་ནེ་ང་ཏང་སྒྲུང་ཏི་ང་ཏང་ཡུལ་ཟེར་ན་ང་ཏང་མ་ཐག་རིང་ང་བྱང་ཐང་ས་མཚམས་སི་ས་ཆ་ག་ནས་ཏེ་ནོག་རིན་པོ་ཆེ་སྐུ་མདུན། ཏེ་ནེ་ཏེ་ཙོགས་སི་ཡུལ་གུན་ནི་ནང་ཁུག་ག་ཏེ་ནེ་ལོ་70འི་སྟིང་ནེ་ཏེ་ནེ་གོ་མ་རང་ལོ་གོ་ཏེ་ཞབས་ཏོག་ང་ཞ་བཏང་ཁྱུད་དེ་རིན་པོ་ཆེ་སྐུ་མདུན། འཐུང་ཆུ་ལག་མོ་ང་ཞ་བཏང་ཁྱུད་དེ་རིན་པོ་ཆེ་སྐུ་མདུན། ཁམས་བདེ་ཐོག་པོ་ནེ་ཏེ་ནེ་ཀ་ཟུག་ཞིག་དགོས་འདོམས་ཡོང་ཅན་ཏེ་ཙོགས་ང་ཞའི་ཧེལཐ་སེན་ཊར་གུན་ན་ང་ཞ་བཏང་ཁྱུད་དེ་རིན་པོ་ཆེ་སྐུ་མདུན། ཏེ་ན་ཙོགས་ལ་ཏེ་ནེ་འདེམས་འཇོག་ནང་སྒྲུང་ཏི་ཟེར་ཙོགས་ས་ཆ་ཐག་རིང་གི་ཡུལ་གུན་ནི་ནང་ཁུག་འང་དེ་རིང་མཚན་གུན་ན་ཏེ་ཡུལ་གུན་ནི་ཉེ་འཁོར་གུན་ནི་ནང་ཁུག་ག་སོ་ལ་རའིཛ་སི་ཊྲིཊ་ལའིཊ་རང་ང་ཞའི་བཏང་སྟེ་ཡོད་རིན་པོ་ཆེ་སྐུ་མདུན། སྐྱོད་པ་དེ་རིང་ཨི་ཡུ་ཊི་སོ་མའི་ནང་ཁུག་ག་ཏེ་ནེ་ཀ་ཟུག་ཞིག་ང་ཏང་བུད་ཀ་ནེ་ཞག་གུན་ནི་ནང་ང་རྩ་བའི་བླ་མ་ནང་ང་ཏང་ས་ཅན་ང་ཏང་ལི་ཌར་ཚང་མའི་གཉིད་ལམ་ཨིན་པིན། ཏེ་ནེ་ཏེ་ན་གཉིད་ལམ་ནང་བཞིན་ལ་དྭགས་པོ་ཕུན་སུམ་ཚོགས་པ་ཅོ་ཅེས་སི་ང་ཞའི་བརྩོན་འགྲུས་ཅོ་ནང་ང་ཞ་ཚང་མས་ཏེ་ནེ་ཨི་ལ་དྭགས་སོ་མའོ་བརྟན་པོ་ནང་བརྟན་གཞི་ཅོ་ཅེས་སི་ང་ཞའི་ཕྱག་ལས་གུན་ང་ཏང་འགོ་འཛུགས་ཅོ་ནང་ཡོད་རིན་པོ་ཆེ་མཁྱེན། ཏེ་འོ་ནེ་ཀ་ལག་ལེན་ཅོ་ནང་ཡོད། ངས་རིན་པོ་ཆེ་སྐུ་མདུན་ལ་དེ་རིང་ཏེ་བོ་ཞུ་ཅེས་ཨིན། དེ་རིང་ང་ཏང་ལ་དྭགས་སི་ནང་ཁུག་ག་ཏེ་ནེ་ཙམ་ཞིག་ང་ཏང་ཐག་རིང་ཡུལ་གུན་ནི་ནང་ཡོད། ཏེ་ནེ་ཏེ་གུན་ནི་ཡོང་གེ་སྐབས་གུན་དེ་རིང་ཤུགས་ཆེན་པོ་ཅོ་ཅེས་སི་བརྩོན་འགྲུས་ཅོ་ནང་ཡོད། དམིགས་བསལ་ལ་དེ་རིང་བྱང་ཐང་ཙོགས་སི་ཐག་རིང་གི་ཡུལ་གུན་ནི་ནང་ང་སྐོར་ཡངས་པ་ཡིད་ཚིམས་པོ་དེ་རིང་ང་ཏང་ལེབ་ཅུག་གི་ནང་ཡོད་རིན་པོ་ཆེ་སྐུ་མདུན། ཡིད་ཚིམས་པའི་ང་ཞའི་ཨིན་ཕྲ་སི་ཊྲག་ཅར་དེ་རིང་ང་ཞའི་ཅོ་ནང་ཡོད། ཨན་ལེ་ཙོགས་གུན་ནི་ནང་ཌཱརཀ་སི་ཀའི་ཅོས་ཏེ་དེ་རིང་མ་སྐོར་ཡངས་པ་མང་པོ་ལེབ་ནང་ཡོད་རིན་པོ་ཆེ་སྐུ་མདུན། འདེམས་འཇོག་གུན་ན་ང་ཞའི་ཊུ་རིསྟ་ང་ཏང་བུད་དེ་ནང་དེ་རིང་སྐོར་ཡངས་པ་དེ་རུ་ཆེན་ནང་ཡོད་དེ་ནོག་རིན་པོ་ཆེ་སྐུ་མདུན། ཏེ་ན་ཙོགས་ལ་ཏེ་ནེ་ང་ཏང་ས་མཚམས་སི་ཀ་ཚུགས་ཏེ་ཡོད་ཀ་ནེ་ཏེ་ནང་ནེ་ང་ཏང་བྱང་ཐང་ཡུལ་ལྗོངས་གུན་ནི་ནང་ཁུག་ག་ཏེ་ནེ་མང་ཆེ་ཁེ་ཏེ་ན་ང་ཏང་ཏུ་རོ་ནང་ང་ཏང་ར་ལུག་གུན་ནི་ཀ་བརྟེན་ཏེ་འདུག་མཁན་མ་མང་པོ་རིན་པོ་ཆེ་སྐུ་མདུན། ཏེ་ནེ་ཏེ་ནེ་ཀ་ནེ་མང་ཉུང་ལག་ལེན་ཅོ་ནང་ཡོང་གེ་སྐབས་བུད་ཀ་ནེ་ཞག་གུན་ནི་ནང་ང་དེ་རིང་ང་ཏང་ཁོང་ནེ་ཕྱག་ལས་མཛད་དེ་ནང་ཡོད་པིན་རིན་པོ་ཆེ་སྐུ་མདུན། ཨིན་ནའང་ཡིད་ཚིམས་པོ་ཞིག་མ་ནེ་ལས་ཤིག་མ་གྲུབ་པ་པིན། ཏེ་ནེ་གོ་མ་རང་རིན་པོ་ཆེ་སྐུ་མདུན་ཨི་བྱང་ཐང་ཡུལ་ལྗོངས་གུན་ནི་ནང་ང་ཏེ་ནེ་པ་ཤི་མི་ན་ཟེར་ནང་ཏེ་ནེ་མ་རྩ་ཅན་ནང་མ་རིན་ཅན་ཐེ་ཅན་རིན་པོ་ཆེ་སྐུ་མདུན། ཨིན་ནའང་པ་ཤི་མི་ན་བོ་ཁེ་ཏེ་ན་ལ་དྭགས་སི་ཨའི་ཌེན་ཊི་ཊི་ཞིག་མེད་ད། ཏེ་ནེ་ང་ཏང་པ་ཤི་མི་ན་བོ་ཁེ་ཏེ་ན་ཀ་ཤི་མིར་ཨིན་ནོག་ཟེར་ཏེ་ཏེ་ཙོགས་ཨའི་ཌེན་ཊི་ཊི་ཞིག་ཡོད་དེ་ང་ཞའི་ང་ཏང་ར་ཕར་མར་གུན་ང་ཏང་ར་ཀའོ་ནེ་ལག་ལེན་མཛད་ད་ཏེ་ནེ་ཏེ་འོ་ན་མ་ཡོང་གེ་ཁྲངས་པེག་ཡོང་བ་མི་རུག་པིན་རིན་པོ་ཆེ་སྐུ་མདུན། ཨིན་ནའང་ཏེ་ནེ་ད་ལོ་གོ་མ་རང་ཏེ་ནེ་ཚང་མའི་འབད་བརྩོན་ནི་ཀ་ཏེ་ནེ་ལ་དྭགས་པ་ཤི་མི་ན་ཟེར་ནང་ཇི་ཨའི་ཊེག་ཡང་ཐོབ་སྟེ་ཡོད་རིན་པོ་ཆེ་སྐུ་མདུན། དེ་རིང་ཀ་ཤོལ་བོ་རིན་པོ་ཆེ་སྐུ་མདུན་ལ་ང་ཞའི་པྲེ་ཛེནཊ་མཛད་དེ་པིན། ཏེ་བོ་ཁེ་ཏེ་ན་ང་ཏང་ལ་དྭགས་པ་ཤི་མི་ན་ཁོ་རང་ཨིན་རིན་པོ་ཆེ་སྐུ་མདུན། ཏེ་བོ་ངེ་ར་ཞུ་ཅེས་ཨིན། ཏེ་ནེ་ཏེ་པ་ཤི་མི་ན་དེ་རིང་ང་ཞའི་ཇི་ཨའི་ཊེག་ཡོད་རིན་པོ་ཆེ་སྐུ་མདུན། ངས་ཡང་མང་པོ་མ་ཞུ་བ། ཏེ་དེ་རིང་ཡང་སྐྱར་རིན་པོ་ཆེ་སྐུ་མདུན་ལ་ལུ་ཁེལ་ཕུལ་ཅེན། ཨི་ལ་དྭགས་སོ་མའི་ནང་ཁུག་ག་ཏེ་ནེ་ང་ཞ་ཚང་མ་ལོགས་ཏེ་མཚན་ཉིན་གཅིག་ཅོས་ཏེ་ལ་དྭགས་སི་དམག་དོན་པོ་བརྟན་པོ་བཏང་ཅེས་སི་ང་ཞའི་བརྩོན་འགྲུས་ཅོ་ཅེས་ཨིན། ལ་དྭགས་སི་མི་མང་ཚང་མ་ཕུན་སུམ་ཚོགས་པའི་ཡར་རྒྱས་ཤིག་ཡོང་དགོས། ངལ་བ་ཅན་གུན་རྒྱབ་པ་ལུས་མ་དགོས་ཟེར་མཁན་ནི་ཏེ་ཙོགས་དམིགས་གཞི་རིག་ཁུར་ཏེ་ང་ཞའི་ཕྱག་ལས་ཅོ་ནང་ཡོད། ཡོང་ཅེས་སི་ཞག་གུན་ནི་ནང་ང་ཞའི་ཏེ་ན་ཙོགས་ལ་ཕྱག་ལས་མཛད་ཅེས་ཨིན་རིན་པོ་ཆེ་སྐུ་མདུན། ང་རེ་བ་རག་ཡུ་ཊི་ཨེཌ་མི་ནིས་ཊྲེ་ཤན་ནང་ཧིལ་ཀའུན་སིལ་ལེ་ང་ཞའི་རིན་པོ་ཆེ་སྐུ་མདུན་ལ་དྭགས་ལ་ཕེབས་ས་ཅིག་ཉེ་རང་སི་ཊེ་བོ་ཁེ་ཏེ་ན་ང་ཞའི་ཀམ་ཕོར་ཊེ་བལ་ཅོ་ཅེས་སི་ང་ཞའི་པུ་ར་བརྩོན་འགྲུས་ཅོས་པིན། ང་ཞའི་རེ་བ་རག་རིན་པོ་ཆེ་སྐུ་མདུན་ང་ཞའི་ཧོས་པི་ཊ་ལི་ཊི་བོ་ཁེ་ཏེ་ན་ཉེ་རང་ ཨེགས་པེག་ཊེ་ཤན་ནང་མཉམ་པོ་འདྲ་འདྲ་བིང་ང་ཟ་སྟེ་ཡོད་འགྲོ། ཅི་དང་ནོར་འཁྲུལ་ས་ཏེ་ཡོད་ན་ཏེ་ནེ་དགོངས་པ་སལ་ཟེར་ཏེ་ཞུ་ཅེས་ཨིན། རིན་པོ་ཆེ་སྐུ་མདུན་ཡང་མཉམ་པོ་རིན་པོ་ཆེ་སྐུ་མདུན་ལ་བཀའ་འདྲི་ཞུ་ཅེན། ཉེ་རང་ཡང་ཡང་ལ་དྭགས་ལ་ཕེབས་ཤེས་སི་ང་ཞའི་གསོལ་བ་སྨོན་ལམ་ཨིན། ནང་མོ་ལ་དྭགས་ལ་ཡང་སྐྱར་ཕེབས་ཏེ་ཏེ་ནེ་མང་ང་རིག་ལྡན་བཞུགས་ཤེས་སི་བརྩོན་འགྲུས་མཛད་ཟེར་ཁན་བོ་ང་ཞའི་ཞུ་ཅེས་ཨིན། རིན་པོ་ཆེ་མཁྱེན་མང་ང་རིག་ཉེ་རང་ལ་དྭགས་ལ་ལོད་ལོད་ཅོས་ཏེ་བཞུགས་ཤེས་སི་ཉེ་རང་གྲ་སྒྲིག་མཛད་དེ་སྐྱོད་ཟེར་ཏེ་ང་ཞའི་ཏེ་བོ་གསོལ་བ་སྨོན་ལམ་ཨིན། རིན་པོ་ཆེ་སྐུ་མདུན་ཏེ་ནེ་མང་པོ་ཞིག་མ་ཞུ་བ་རིན་པོ་ཆེ་སྐུ་མདུན་ནི་ཏེ་ནེ་སྐུ་ཚེ་རིང་ཞིག་ཟེར་ཏེ་ང་ཞ་ཚང་མའི་ཕྱོགས་ནེ་གསོལ་བ་སྨོན་ལམ་ཨིན། ཐུགས་རྗེ་ཆེ། ཐུགས་རྗེ་ཆེ། ཇུ་ལེ། ཐུགས་རྗེ་ཆེ། ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་སྡེ་དཔོན་ཆེན་པོ་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ལེ། ཀ་ས་ཇུ། འི་སྟིང་ནེ་ཤེས་རིག་སློབ་སྡེ་ལེ་གྲ་སྒྲིག་མཛད་ཁན་ཉེ་ཐུབ་རང་ཏེ་ནེ་རྩོམ་མ་མཛད་ཁན་རིན་པོ་ཆེ་སྐུ་མདུན་ལ་བསྟོད་པའི་གླུ་དབྱངས་ཤིག་ཏེ་ནེ་ཕུལ་ལ་མཛད་དུག་ཇུ། ཤར་གངས་རི་དཀར་པོའི་རྩེ་མོ་ན། འོད་ཟེར་རི་འབུམ་ལྡན་རྟ་ལྗང་ཤར། ཡུལ་ལ་དྭགས་འདི་རུ་རྟེན་འབྲེལ་འགྲིག། དུས་གསུམ་མི་རྩ་བའི་བླ་མ་ཕེབས། རྩ་བའི་བླ་མ་བསྟན་འཛིན་རྒྱ་མཚོ་ཕེབས། This song is specially being presenting and dedicated to His Holiness the 14th Dalai Lama and is being written by State Award winner in literature, Ladakhi renowned author, scholar, Dr. Jamyang Gyaltsen Le, and being composed by Ladakhi renowned singer Tundup Dorje Stakmo Le. And this song is presenting to you, Your Holiness, by renowned singer of Ladakh, Tundup Dorje Stakmo Le and Padma Dolkar. Hey. Hello. Check, check. བྱམས་པ་དང་སྙིང་རྗེ་བཀའ་སློབ་ཀྱིས། Thank you so much for the soothing song presented to His Holiness in praise of His Holiness. And indeed, there is no way that we can repay the kindness of His Holiness, who is preserving the doctrines. All sentient beings receive loving kindness and compassion from His Holiness. With folded hands, I request His Holiness blessings and words of wisdom to the audience. ཏེ་ནེ་བ་ཁ་སྤྲོད་དེ་ཐུབ་པའི་དབང་པོའི་སྐུ་དེ་བྱས། ཡང་ཚོར་བ་མི་འདྲ་བྱུང་གི། ཨེ་ནི་ཕུན་ཚོགས་དགེ་ལེགས་བྱེ་བས་བསྐྲུན་པའི་སྐུ། མཐའ་ཡས་འགྲོ་བའི་རེ་བ་སྐོང་བའི་གསུང་། མ་ལུས་ཤེས་བྱ་ཇི་བཞིན་གཟིགས་པའི་ཐུགས། ཤཱཀྱའི་གཙོ་བོ་དེ་ལ་མགོས་ཕྱག་འཚལ། ཡ་ད་ད་རེས་ད་གཞན་དག་མང་པོ་ཞུ་ཡ་གང་མི་འདུག། ང་ཚིག་གསུམ་ཅིག་ཞུ་སྙིང་འདོད་བྱུང་། དང་པོ་དེ་ང་མི་གཅིག་ཡིན་པའི་ངོས་ནས་སྤྱིར་སེམས་ཅན་ཐམས་ཅད་ཡང་སྒོས་འཛམ་བུ་གླིང་འདི་སྒང་གི་འགྲོ་བ་མིའི་རིགས་དཔེ་རྙོག་དྲ་ཞེ་པོ་ཅིག་ད་དཔེ་རྒྱུན་མ་ཆད་པ་ཞིག་ནས་ཡོང་བསྡད་ཡག་གི་ད་མི་དེ་ཡིན་དེ། ཐོག་མར་མངལ་ནས་བཙས་པའི་ཁ་ཐུག་ལ་ཡ་མ་ཡི་བྱམས་བརྩེས་བསྐྱངས་བྱས། ང་རང་ཚོ་ཆུང་ཆུང་སྒང་ལ་ཡ་བྱམས་བརྩེས་འཚོ་བསྡད་པ་ཞིག་ཆགས་བསྡད་ཡོད་རེད། དེ་འདྲ་ཡིན་དུས་ཙ་ནས་ང་རང་ཚོ་འཛམ་བུ་གླིང་འདི་སྒང་གི་མི་དུང་ཕྱུར་བདུན་བརྒྱད་ཅུ་ཡོད་པ་དེ་ཡིན་དུས་ཚང་མ་ལོ་མ་ཡི་བརྩེ་བས་བསྐྱངས་བསྡད་པ་ཤ་སྟག་ཡིན་དུས་ཙ་ནས། ད་ང་རང་ཚོ་མི་ཚེ་ཡར་ལོང་དུས་ཙ་ནས་མིའི་བརྩེ་བ་དེ་རྒྱུན་ནས་མ་བརྗེད་པ་བྱས། མ་བརླག་པ་བྱས། ཅིག་ང་ཚོའི་སྤྱི་ཚོགས་ནང་ལོགས་ལ་ཡ་ བརྩེ་བ་ག་ཚད་ཐུབ་ཐུབ་ཀྱི་ཕ་གི་ཅིག་གི་ཡར་རྒྱས་ཡོང་ཡག་གི་འོ་ད་དེ་ག་ད་ང་ཡིད་ཆེས་དེ་བྱེད་ཀྱི་ཡོད་ལ། ག་ད་བརྩེ་བ་ཟེར་ཡ་དེ་ཡོད་ན་སེམས་སྐྱིད་པ་ལུས་བདེ་བ། ཨེ་ནི་ཆོས་ཕྱོགས་ཀྱི་ཐོག་ནས་བཤད་པ་ཡིན་ནའི་ད་མི་ཆོས་ལུགས་འོ་ད་ངས་ལ་རིམ་པ་དང་པོ་འདི་མིའི་ལྷན་སྐྱེས་ཀྱི་རང་བཞིན་འདི་བརྩེ་བ་ཟེར་ཡ་དེ་རེད་འདུག་ག། ས་དེ་ང་རང་ཚོ་དེའི་དངོས་སུ་འཛོམས་བསྡད་པའི་ད་མི་ཚོས་མཚོན་པའི་གང་ལྟར་འཛམ་བུ་གླིང་འདི་སྒང་གི་མི་དུང་ཕྱུར་བདུན་བརྒྱད་ཅུ་ཡོད་པ་དེ་ཚང་མ་ལོ་ད་བྱམས་བརྩེ་ཡག་ཅིག་ཆོས་སྐད་ཆ་གང་མ་རེད། ང་ཚོ་མངལ་ནས་བཙས་པའི་ཁ་ཐུག་ནས་བྱམས་བརྩེས་འཚོ་བསྡད་པ་ཡིན་དུས་ཙང་ནས་ད་མ་ཤི་བར་དུ་བྱམས་བརྩེ་ཡོད་པ་ཅིག་དེ་དཔེ་གལ་ཆེན་པོ་རེད་ཤག། དེ་གཅིག་བཤད་སྙིང་འདོད་སོང་། ནས་སྐུ་མདུན་ནས་དེ་བོ་གསུངས་པ་དང་ཨི་ཀ་བཞུགས་ཏེ་ཨ་ན་དེ་ནས་སངས་རྒྱས་སི་དེ་ནས་སྐུ་འདྲ་བོ་མཇལ་འདུག་གསུངས་ན་དེ་ནས་དེ་ཀ་ཚིགས་བཅད་ཅིག་མཇལ་ཏེ་དད་པ་མཛད་ས་ལེ། དེ་ནས་སྐུ་མདུན་ནས་ཨི་ཀ་དོན་དག་གསུམ་གསུངས་པ་མང་པོ་གསུངས་པ་མེད་གསུངས་པ་དང་། སྟོག་གི་དེ་ནས་སྐུ་འདྲ་བོ་མཇལ་ཏེ་དེ་ནས་སྐུ་མདུན་ལ་ཐུགས་སེམས་ཡིན་ན་དེ་ནས་མ་དད་པ་ཆེན་པོ་ཅིག་འཁྲུངས་སོ་དེ་དེ་ཀ་དེ་ནས་སྨོན་ལམ་ཅིག་བརྒྱབ་པ་དང་། ད་སྐུ་མདུན་ནས་ཨི་ཀ་སྤེ་ར་དོན་དག་གསུམ་གསུངས་པ་མཛད་དེ་ད་དེ་ནས་མི་སྤྱི་བཏང་ན་དེ་ནས་སེམས་ཅན་ག་ཟུག་ཞིག་ཡོད་ནང་ཡང་མིན་ན་དག་ས་འཛམ་བུ་གླིང་ག་ཡོད་མཁན་ནི་དེ་ནས་ང་དང་མི་ཙམ་ཞིག་ཡོད་ནང་དེ་ཚང་མའི་ནང་དེ་ནས་དཀའ་ངལ་མ་ན་རྒྱུན་མ་ཆད་ད་ཐུག་དེ་འཇིག་དེ་ནས་ཡོང་ཡིན་ཡོད་དེ་ནོག་གསུངས་པ་ར་ཧ། དེ་བོ་ཁྱེར་ཏེ་ནང་སྤེ་ར་བོ་དེ་ནས་ཚང་མ་ཡིན་ཆས་པོ་ཁྱེར་ཏེ་ནང་ང་དང་གོ་མ་ཆུང་ཆུང་ན་དེ་ནས་ཨ་མའི་དེ་ནས་བྱམས་པ་དང་བརྩེ་བའི་དེ་ནས་ང་དང་སྲལ་ཏེ་ལྡན་ཏེ་ཡོད་དེ་ནོག། དེ་བརྩེ་བ་བོ་ད་རུང་རྒྱུན་མཐུད་དེ་དེ་ནས་ཡར་རྒྱས་བཏང་ཡིན་ཅིག་མ་ཤི་ཚག་པ་དེ་བྱམས་པ་དང་བརྩེ་བ་ཨ་མའི་དེ་ནས་ག་ན་ཐོབ་མཁན་ནི་དེ་བོ་བོར་དགོས་ཤེས་པོ་ཁག་ཅན་ཡིན་ནོག་གསུངས་པ་ར་ཧ། ད་བྱམས་པ་དང་བརྩེ་བ་བོ་ཡོད་ན་དེ་ནས་ང་དང་ན་སེམས་ནང་སྐྱིད་པོ་ཡོང་ང་ནོག། གཟུགས་པོའང་མ་བདེ་མོ་ཅོས་ཏེ་ལུས་ས་ནོག། དེ་བོ་སོང་པ་སང་ན་ར་འཇིག་རྟེན་ནི་ཀ་དག་ས་ཙམ་ཞིག་ཡོད་ན་ཡང་ཨ་མའི་འོ་མ་འཐུང་སའི་ཨ་མའི་བྱམས་པ་དང་བརྩེ་བའི་ཀ་ན་ལྡན་མཁན་རྐྱང་ཡིན་མཁན་བི་ཆ་སྟེ་དེ་བོ་ཐུགས་བསམ་མ་བོར་ཏེ་ཤི་ཤི་ཚག་པ་དེ་བྱམས་པ་དང་བརྩེ་བ་བོ་ལུས་སུ་དགོས་ཤེས་པོ་མ་ཁག་ཅན་ཡིན་ནོག་གསུངས། དེ་ནས་རིམ་པ་གཉིས་པ་འདི་ཨེ་ནི་ད་ང་ཆོས་པ་ཞིག་རེད། དེ་འདྲ་ཡིན་དུས་ཙང་ནས་ཞིག་འཛམ་བུ་གླིང་འདི་སྒང་ལ་ཡ་ཆོས་ལུགས་ད་མཐུན་པོ་བྱེད་ཡ་དེ་ཞེ་པོ་ཅིག་གལ་ཆེན་པོ་རེད་ཤག། ཞེས་ཆོས་ལུགས་མི་འདྲ་བ་རྒྱུ་མཚན་དུ་བྱས་ཏེ་སྐབས་རེ་འཁྲུག་པ་རྒྱག་གི་ཡོད་རེད། ཐབས་སྐྱོ་པོ་ཞེ་དྲག་རེད། ད་ང་རང་ཚོ་ཞིག་གི་ཚེ་འདིའི་ཞིག་གི་དཔལ་འབྱོར་ལོངས་སྤྱོད་རྐྱང་རྐྱང་མ་ཡིན་པ། ཞིག་གི་ནམ་ཞག་གཏན་གྱི་འདུན་མ་སྒྲུབ་ཡག་གི་ཆོས་ཀྱི་བསམ་བློ་བཏང་ནས། ལྟ་གྲུབ་ཀྱི་ཐོག་ནས་འཇིག་རྟེན་བཀོད་པ་པོ་ཁས་ལེན་གྱི་ཡོད་ནའི་རེད། མེད་ནའི་རེད། གང་ལྟར་ཆོས་ལུགས་ཚང་མ་ལོག་གི་ཨ་ནི་བརྩེ་བའི་སེམས། གཞན་ཕན་གྱི་བློ་དགོས་རེད་ཟེར་ནས་ཆོས་ལུགས་ཚང་མས་གསུང་གི་ཡོད་རེད། དེ་འདྲ་ཡིན་དུས་ཙང་ནས་ཆོས་ལུགས་ཚང་མ་ལོག་མཐུན་པོ་བྱེད་ཡ་ཅིག་གི། དེ་ངའི་ངོས་ནས་ཆ་བཞག་ན་ང་ནང་པ་རེད། རེད་དེ་ངས་ཆོས་ལུགས་ཚང་མ་ལོག་ལ་ཡ་དད་གུས་བྱེད་ཀྱི་ཡོད། ད་དད་གུས་ཟེར་བ་རེད་པས། གུས་པ་བྱེད་ཀྱི་ཡོད། ཨ་ནི་འཛམ་བུ་གླིང་ས་ཆ་འདྲ་མི་འདྲ་ལ་ཡ་ཞིག་གི་ད་ཆོས་ལུགས་འདྲ་མི་འདྲ་ལྷ་ཁང་ག་པར་ཡོད་ནའི་ང་དེ་ལྷ་ཁང་ལ་ཡ་ཕྱིན་བྱས། འོ་ཅིག་དེ་དངོས་གནས་དྲང་གནས་ཀྱི་ཆོས་ལུགས་འདི་ཉམས་སུ་ལེན་མཁན་ཚོས་སེམས་པ་བཟང་པོ་བྱེད་ཡ་ཅིག་ཡོང་ཡ་ངས་སྨོན་ལམ་རྒྱབ་བསྡད་ཀྱི་ཡོད། བྱས་ནས་ཆོས་ལུགས་ཚང་མ་ལོག་ད་ག་ད་ང་ཚོ་མཐུན་པོ་བྱེད་ཡ་དེ་དཔེ་མ་སྲིད་པའི་གལ་ཆེན་པོ་རེད་ཤག། སྐུ་མདུན་ནི་དེ་བོ་གསུང་བ་ཟ་དང་ལེ། སྐུ་མདུན་ཆོས་པ་ཞིག་ཡིན་གསུང་བ་རོ་ཧ། ད་འཇིག་རྟེན་ནི་ཀ་དེ་ནི་ཆོས་ལུགས་འདྲ་མི་འདྲ་མང་པོ་ཡོད་དེ་ནོག་གསུང་། དེ་ནི་བར་བར་ལ་དེ་ནི་དེའི་ཆོས་ལུགས་ཀྱི་དེ་ནི་བསམ་བློ་པོ་ཁུར་ཏེ་དེ་ནི་མི་མཐུན་མཁན་འཛིང་མོ་བཏང་ཆ་སོགས་ས་འབྲེལ་བཅོ་མཁན་ཚོ་དེ་སོགས་སི་གནས་སྟངས་མང་པོ་ཞིག་ཡོང་ང་ནོག། དེ་བོ་ཁྱེར་ཏེ་ན་མ་ཐབས་སྐྱོ་བོ་ནོག་གསུང་། དེ་བོ་མ་ན་མ་འགྲིག་ག་ནོག་གསུང་། ཆོས་ལུགས་ཚང་མས་དེ་ནི་ཁྱེར་ཏེ་ན་སྤེ་ར་བོ་ལྟོས་ཤ་དེ་ཀྱང་མ་ལ་བྱམས་པ་དང་བརྩེ་བའི་སྤེ་ར་དང་གཞན་ཕན་ཅོ་ཆ་སི་སྤེ་ར་བོ་ཤ་ད་ནོག། ཏེ་ནེ་སྐུ་མདུན་འཇིག་རྟེན་ནི་ཏེ་ནེ་ཀ་བོ་ཡུལ་གྲུ་ཅིག་ག་སྐྱོད་ནང་ཏེ་ནེ་སྐུ་མདུན་ནི་ཏེ་གུན་ནི་ཏེ་ནེ་ཡ་མ་ཞི་ཏིན་འགྲོ་ཡ་ཅར་ཅིན་འགྲོ་ཏེ་གུན་ལ་སྐྱོད་དེ་སྐུ་མདུན་ནི་ཏེ་བོ་ཐུགས་མ་མཛད་དེ་མོལ་ལ། ཏེ་རྗེས་སུ་འབྲང་ཁན་ནི་ཏེ་ཆོས་ཅོ་ཁན་བོ་ཏེ་ནེ་ཨིས་ལམ་མི་ཆོས་ཅོ་འགྲོ་ཡ་ཀྲིས་ཅན་ནི་ཆོས་ཅོ་འགྲོ་ཏེ་ཆོས་པ་གུན་ནི་ཏེ་ནེ་སེམས་མི་ནང་ཏེ་ནེ་ཏེ་ཆོས་ན་གསུང་ཁན་ནང་བཞིན་ནི་ཏེ་ནེ་ཉམས་ལེན་བོ་ཡོང་ཤེས་མོལ་ཏེ་སྐུ་མདུན་ནི་ཏེ་ནེ་སྨོན་ལམ་བཏབ་པས་སོ། སྐུ་མདུན་ཁོ་རང་ཕྱོགས་ན་ཨིན་ནའང་ཏེ་ནེ་ཆོས་ལུགས་ཚང་མ་ལ་ཏེ་ནེ་གུས་པ་མཛད་དེ་བརྩི་བ་མཛད་དེ་སོང་བ་ར་ཧ། ཏེ་ནེ་ཆོས་ལུགས་མཐུན་འབྲེལ་ལི་ཕི་ཡ་ཏེ་ནེ་སྐུ་མདུན་ནི་ཞག་དང་མང་པོ་ཀ་རུ་སྐྱོད་ནང་ཏེ་བོ་གསུང་བ་མཛད་སོང་པ་སང་ཆོས་ལུགས་ཁ་ཁུར་ཏེ་ཏེ་ནེ་ང་ཏང་ཅིག་དང་ཅིག་ཨིན་ན་ཏེ་ཙོགས་སེ་ཏེ་ནེ་དཀའ་ངལ་དེ་བིང་ཨིན་ཡོད་ན་ཏེ་ཙོགས་སེ་མི་བིང་ཅེས་སི་ཏེ་ནེ་ཐབས་ལ་འབད་དགོས་ཤེས་པོ་ཁག་ཅན་ནོག། སྐུ་མདུན་ཁོང་རང་ཨིན་ན་ཀ་རུ་སྐྱོད་ནང་ཏེ་ན་ཐབས་ཤེས་པོ་དང་ཏེ་ཙོགས་སེ་ཏེ་ནེ་ཞལ་ཏ་བོ་ཆོས་ལུགས་མཐུན་འབྲེལ་ལི་སྐོར་ལ་ཏེ་ནེ་སྐུ་མདུན་ནི་གསུང་བ་མཛད་དེ་སྐུ་མདུན་ནི་ཏེ་ཙོགས་སེ་ཏེ་ནེ་འབད་བརྩོན་ནང་མཛད་དེ་སོང་། ལྟ་གྲུབ་ཀྱི་ཐོག་ལ་མི་མཐུན་པ་ཡོད་པ་འདི་ནང་པ་རང་གི་ནང་ལ་ཆ་བཞག་ནས་ཨེ་ནི་བྱེ་བྲག་སྨྲ་བ། མདོ་སྡེ་པ། སེམས་ཙམ་པ། ཨེ་ནི་དབུ་མ་པ། དེ་དག་ནང་གསེས་ལ་ཆ་བཞག་ནས་ཡང་མི་འདྲ་བ་བྱས་ནས་ཡོང་གི་ཡོད་རེད། ཡིན་ནའི་དེ་ཐམས་ཅད་ལོག་གི་བུདྡྷམ་སརནམ་གச்சྷཱ་མི། དྷརྨམ་སརནམ་གச்சྷཱ་མི། སངྒྷམ་སརནམ་གச்சྷཱ་མི་ཟེར་མཁན་ཞིག་རེད་བ། བྱས་ཙང་ཀ་ལྟ་གྲུབ་ཀྱི་ཐོག་ནས་ནང་པ་རང་གི་ནང་ལ་ཆ་བཞག་ནས་མི་འདྲ་བ་ཡོད་རེད་དེ། ཡིན་ནའི་དེ་ཚང་མ་ལོག་གི་སྟོན་པ་བཀའ་དྲིན་ཅན་གཅིག་གི་ད་རྗེས་སུ་འབྲངས་ནས་ཚང་མས་ད་སེམས་བཟང་པོ་བྱེད་ཡ། ཀུན་ལ་བོད་ཀྱི་ཕན་སེམས་བྱེད་ཡ། འོ་ད་དེ་ཨེ་ནི་ཚང་མ་གཅིག་པ་རེད་ཤག། ལྟ་གྲུབ་མི་འདྲ་མི་འདྲ་ཡོད་རེད་དེ་ཆོས་ལུགས་ཚང་མ་ལོག་གི་མི་ལ་ཕན་སེམས་བྱེད་ཡ། མི་ལ་ཡ་བོད་ཀྱི་ཕན་ཐོགས་བྱེད་ཡ། བྱས་ཙང་ཆོས་ལུགས་མཐུན་པོ་བྱེད་ཡ་དེ་ཞེ་པོ་ཅིག་གལ་ཆེན་པོ་རེད་ཤག། ལྟ་གྲུབ་ཟེར་ན་ནང་མཉམ་པོ་ཕི་ལོ་སོ་ཕི་ཕྱོགས་ནས་བསམ་བློ་བཏང་ཅེས་ལ་རི་ཡ་ལི་ཊི་ཅི་ཨིན་ནོག་ཟེར་མཁན་ཙོགས། འཇིག་རྟེན་བྱེད་པ་པོ་ཡོད་ཀྱག་ཀྲི་ཨེ་ཊར་ཡོད་ཀྱག་མེད་ཀྱག་ཟེར་མཁན་ཙོགས་སེ་ཏེ་ཙོགས་སེ་བསམ་བློ་མི་མཐུན་པ་ཕི་ལོ་སོ་ཕི་ཀ་ལི་ཏེ་ནེ་བསམ་བློ་མི་མཐུན་པ་ཡོང་ཉན་ཅ་ནོག། ཏེ་བི་ཏེམ་ཅིག་ཅང་སྣོད་སྐྱ་ལ་མ་ནོག། མཐུན་སྒྲིལ་ཡོང་ཅེས་སི་ཕི་ཡ་སོང་། ནང་པ་ཨིན་ནའང་ཏེ་ནེ་བྱེ་བྲག་སྨྲ་བ་ཟེར་མཁན། མདོ་སྡེ་པ་ཟེར་མཁན། སེམས་ཙམ་པ་ཟེར་མཁན། དབུ་མ་པ་ཟེར་མཁན་ནི་ཏེ་ནེ་ཕི་ལོ་སོ་ཕི་ཀལ་བིའུ་ཕྱོགས་ནེ་འདྲ་མི་འདྲ་མང་པོ་ཞིག་ཡོད་དེ་ནོག། ཨིན་ནའང་ཁོང་ཚང་མ་ཅིག་ཅིག་ཆ་ས་པོ་བུདྡྷམ་སརནམ་གచ్చྷཱ་མི། སངྒྷམ་སརནམ་གచ్చྷཱ་མི། དྷརྨམ་སརནམ་གచ్చྷཱ་མི་ཟེར་ཏེ་དཀོན་མཆོག་གསུམ་མ་ཏེ་ནེ་དད་པ་ཅོ་ཅེས་པོ་ཏེ་ནེ་ཚང་མ་གཅིག་གྱུར་ཡོད་དེ་ཡོད་ཀྱག། ཏེ་ན་ནང་བཞིན་ལ་ཆོས་ལུགས་ཚང་མའི་ནང་ལྟ་བའི་ཕྱོགས་ནེ་ཏེ་ནེ་མི་མཐུན་པ་ཡོད་ནའང་ཏེ་ནེ་བྱམས་པ་དང་སྙིང་རྗེ་ཡི་ཏེ་ནེ་ཅི་ཞལ་ཏ་པོ་ཏེ་ནེ་ཚང་མས་གསུང་བ་མཛད་ད་ནོག། ཏེ་བོ་གལ་ཆེན་པོ་ནོག། ཆོས་ལུགས་མཐུན་སྒྲིལ་ཡོང་དགོས་ཤེས་པོ་ཚང་མའི་སང་གལ་ཆེན་མོ་ནོག། ལྟ་གྲུབ་འདྲ་མི་འདྲ་དེ་དགོས་ཀྱི་ཡོད་རེད། མི་ཨེ་ནི་ཁམས་མོས་པ་ཅིག་ད་ག་ནང་བཞིན་གྱི་བློའི་འགྲོ་སྟངས་ལ་ཡ་ཨེ་ནི་ཁྱད་པར་ཞེ་པོ་འདུག་ག། ས་དེ་འདྲ་ཡིན་དུས་ཙ་ནས་མི་མང་པོ་ལ་ཕན་ཡག་གི་དོན་དག་ལ་ལྟ་གྲུབ་མི་འདྲ་བ་དགོས་ཀྱི་འདུག། ཏེ་ནེ་ལྟ་གྲུབ་ཟེར་ན་ནང་མཉམ་པོ་ཕི་ལོ་སོ་ཕི་ཀལ་བིའུ་ཨིན་ནོག་པ་ཧ། ཏེ་བོ་ཁྱེར་ཏེ་འདྲ་མི་འདྲ་ཡོང་དགོས་ཤེས་པོ་མ་ཁག་ཅན་གྱུར་ཏེ་ཡོད་ཀྱག། ཅི་ཡ་ཟེར་ན་མི་གུན་ནི་ཏེ་ནེ་བསམ་བློ་བཏང་ཅེས་སི་རིག་པའི་རྩལ་བོ་འདྲ་མི་འདྲ་ཡོད་དེ་ནོག། ཏེ་ན་ནང་བཞིན་ལ་དད་པ་ཅོ་ཅེས་སང་མོས་པ་ཅོ་ཅེས་སི་ཏེ་ནེ་སེམས་མི་ནང་ཏེ་ནེ་ཁམས་སོ་བག་ཆགས་ཙོགས་པའང་སོ་སོ་ཡོད་དེ་ནོག་ཟེར། ཏེ་བོ་ཁྱེར་ཏེ་ན་མ་ཁག་ཅན་གྱུར་ཏེ་ནོག། ཏེ་བོ་རྩོག་པོ་མ་ནོག། རྒྱལ་ལ་ནོག་སོ། ད་དེ་ནས་ཨ་ནི་ད་དོན་ཚན་གཅིག་དེ་ང་ཞུ་ཡིན་འདི་ཞུ་ཡིན་འདོད་བྱུང་། ང་བོད་པ་རེད། གང་ལྟར་བོད་ལ་ཡ་ཡོད་པའི་སངས་རྒྱས་ཀྱི་བསྟན་པ་དེ་དཔལ་ནཱ་ལེནྡྲའི་ཆོས་བརྒྱུད་དྲི་མ་མེད་པ་ཅིག་རེད་ཤག། ཨ་ནི་དེའི་ཕ་གི་ང་ཚོ་བོད་ལ་ཡ་ལྟ་དུས་ཙ་ནས་དཔེ་ཆ་ལྟ་དུས་ཚད་མ་རིག་པ་དང་འབྲེལ་ནས་འདུག་སེ་ད་དཔེ་ཆ་ལྟ་གི་ཡོད་རེད། ཁོས་ཨེ་ནི་ཞིག་གི་རྩ་བ་ཅིག་གི་དབུ་ཕར་གྱི་གཞུང་ནས་སེམས་ཁམས་རིག་པ་དེ་ཚོའི་གྲས་དེ་ཞེ་པོ་ཅིག་ཞིབ་ཚགས་པོ་ཡོད་པའི་ཐོག་ལ་ཨེ་ནི་ཚད་མ་རིག་པའི་ཐོག་ནས་འདུག་སེ་དཔྱད་པ་བྱས་ནས། དཔེར་ན་སངས་རྒྱས་རང་གི་གསུང་ལ་ཆ་བཞག་ནས་དཔྱད་པ་བྱས་ནས། སངས་རྒྱས་ཀྱི་གསུང་འདི་ཨེ་ནི་དྲང་དོན་དགོངས་པ་ཅིག་རེད། ཨེ་ནི་སངས་རྒྱས་ཀྱི་གསུང་ འདི་ཨེ་ནི་ངེས་དོན་དུ་ཁས་བླངས་ཆོག་ཡ་ཞིག་རེད་ཟེར་ནས་རིགས་པས་དཔྱད་པ་བྱས་ནས་འགྲོ་ཡ་ཞིག་ཡོང་གི་འདུག་ག། ཏེ་ནེ་སྐུ་མདུན་ནི་ཏེ་བོ་སོང་བ་དང་ཏེ་ནེ་སྐུ་མདུན་ཁོང་རང་ཏེ་ནེ་བོད་པ་གཞིས་བཞུགས་ཏེ་ནོག་པ་སོང་བ་ར་ཧ། ཏེ་ནེ་བོད་ལ་དར་ཏེ་ཡོད་ཁན་ནི་ཆོས་པོ་ཁྱེར་ཏེ་ན་ཏེ་ནེ་ནཱ་ལེནྡྲའི་ཏེ་ནེ་ཏེ་ཊྲེ་ཌི་ཤན་པོ་ནཱ་ལེནྡྲའི་ཏེ་ནེ་ཆོས་ལུགས་པོ་ཏེ་ནེ་གྱུར་ཏེ་ཡོད་དེ་ནོག་སོང་། ཏེ་བོའི་ནང་དོན་དག་ཁག་ཅན་པོ་ཅི་ཡོད་ཀྱག་སོང་བ་ནང་ཉམ་པོ་ཕྱག་དཔེ་གཟིགས་ས་ནང་ཉམ་པོ་སློབ་སྦྱོང་ཅོ་ནང་ཉམ་པོ་ཏེ་ནང་ཁྱེར་ཏེ་ན་ལོ་ཇིག་དང་སའི་ཀོ་ལོ་ཇི་གཉིས་ཀ་གཙོ་བོ་ཅོས་ཏེ་ཏེ་ནེ་སློབ་སྦྱོང་ཅོ་ནོག་སོང་བ་ར། ཏེ་བོའང་ཁྱེར་ཏེ་ན་མ་ཁག་ཅན་གྱུར་ཏེ་ཡོད་ཀྱག། དོན་དག་བདེ་མོ་ཅོས་ཏེ་བརྟན་པོ་ཞིག་གསལ་པོ་ཞིག་ཧ་གོ་ཅེས་སི་ཕིའ་འོ་ཏེ་ཏེ་རིགས་ལམ་ཡ་ལོ་ཇིག་དང་ཏེ་ན་ཙོགས་ལ་སེམས་མི་ཐོག་ག་སེམས་ཀྱི་རང་ཀ་ཟུག་ཞིག་གྱུར་ཏེ་ཡོད་ཁན་ཏེ་གུན་ནི་ཐོག་ག་མ་རྒྱལ་ལ་ཅོས་ཏེ་མ་གསལ་པོ་གསུངས་ཏེ་ཡོད་དེ་ནོག་སོང་། དོ་ན་བརྟག་དཔྱད་ཅོ་ཅེས་སི་ཏེ་ནེ་སེམས་པའི་ཁྱུད་པོ་ཏེ་ནེ་སླེབས་དགོས་ཤེས་པོ་ཏེ་ནེ་ཁག་ཅན་གྱུར་ཏེ་ཡོད་ཀྱག། སངས་རྒྱས་སི་གསུང་ང་ཁོ་རང་ང་ཏེ་ནེ་སངས་རྒྱས་སི་གསུང་ཁན་པོ་ལའང་ཏེ་ནེ་བརྟག་དཔྱད་ཅོས་ཏེ་སངས་རྒྱས་སི་ཡུལ་གསུང་ཁན་པོ་ཁྱེར་ཏེ་ན་དྲང་དོན་ཨིན་ནོག་ཧེ། འི་བོ་ཁྱེར་ཏེ་ན་ངེས་དོན་ཨིན་ནོག། འི་བོ་ཁྱེར་ཏེ་ན་ཌི་ཕི་ནི་ཊིབ་ཨིན་ནོག། འི་བོ་ཁྱེར་ཏེ་ན་ཨིན་ཊར་པི་རི་ཊེ་ཤན་སོ་མ་ཅོ་དགོས་ཤེས་ཡོད་ཀྱག་ཟེར་ཏེ་སངས་རྒྱས་སི་གསུང་ཁོ་རང་ང་ཏེ་ནེ་བརྟག་དཔྱད་ཅོ་ཅེས་སི་ཏེ་ནེ་སངས་རྒྱས་ཁོ་རང་གསུངས་ཏེ་ཡོད་ཀྱག་ཟེར། ཏེ་བོ་ཁྱེར་ཏེ་ན་ནཱ་ལེནྡྲའི་ཊྲེ་ཌི་ཤན་པོའི་ནང་མ་རྒྱལ་ལ་ཡོད་དེ་ནོག། དེང་སང་འཛམ་བུ་གླིང་འདི་སྒང་ལ་དེ་སྔ་ནང་པའི་ཆོས་མ་ཁྱབ་སའི་ལུང་པ་ཚོ་གྲས་ལ་ནང་ཆོས་ཀྱི་སེམས་ཁམས་རིག་པ་དང་ཅིག་གི་ལྟ་གྲུབ་ཀྱི་ཐོག་ནས་ཏོག་བསམ་བློ་བཏང་དེ་ཚོ་གྲས་ལ་དོ་སྣང་བྱེད་མཁན་མང་དུ་མང་དུ་འགྲོ་བསྡད་ཀྱི་འདུག་ག། ཏེ་ནེ་མདང་དེ་རིང་ང་སྔན་མ་ཏེ་ནེ་སངས་རྒྱས་སི་ཆོས་མ་དར་སའི་ལུང་པ་མང་པོའི་ནང་ཏེ་ནེ་དག་སའི་སའི་ཀོ་ལོ་ཇི་དང་ཏེ་ནེ་དག་སའི་ལོ་ཇིག་ཙོགས་སི་ཏེ་ནེ་ལྟ་གྲུབ་ཀུན་ཏེ་ཕི་ལོ་སོ་ཕི་ཀལ་བིའུ་ཀུན་ལ་མདང་དེ་རིང་ང་ནང་རྟགས་བཏང་ཁན་ནི་མཁས་པ་མང་མང་ང་ཆེན་ཡོད་དེ་ནོག་པ་སོང་། ཨེ་ནི་ད་ཡིན་གཅིག་མིན་གཅིག་ཡང་ཆོས་བྱེད་དགོས་རེད་ཟེར་ནི་ཟེར་ཡ་ཡོད་མ་རེད། སོ་སོ་སོ་ཁམས་དང་མོས་པ་བསྟུན་ནས་འགྲོ་ཡ་རེད། མི་མང་པོ་ཅིག་ཆོས་དད་མེད་པ་བྱས། ཡིན་ནའི་ཅིག་གི་མིའི་བཟང་སྤྱོད་དང་ཕན་སེམས་བྱ་དེ་ཡ་དེ་ལག་ལེན་བཀལ་ནས་འཛམ་བུ་གླིང་འདི་སྒང་ལ་མི་འཛག་ཏུ་འདུག་ག། དམིགས་བསལ་ཆོས་དད་མེད་པ་བྱས། ང་ཚོ་དབྱིན་ཇིའི་ཚིག་ནང་ལོགས་ལ་སེ་ཁུ་ལར་ཨེ་ཐིག་ཟེར་ཡ་དེ་དོ་སྣང་ཆེན་པོ་བྱེད་ཀྱི་འདུག་ག། དེ་དཔེ་གལ་ཆེན་པོ་རེད་ཤག། ཏེ་ནེ་སྐུ་མདུན་ནི་ཏེ་བོ་སོང་བ་རང་བའི་ཆོས་ཅོ་དགོས་ཤ་ནོག་ཟེར་ཏེ་ཨུ་ཚུགས་བཏང་དགོས་ཤ་མེད་ཀྱག། ཟོར་ཟ་བར་དས་ཏི་ཅོ་དགོས་ཤ་མེད་ཀྱག་སོང་བ་རང་ཧ། ཆོས་མ་ན་ཁས་མ་ལེན་ན་ཡང་ཆོས་ལ་དད་པ་མེད་ན་ཡང་སེམས་པ་བཟང་པོ་ཅོས་ཏེ་གཞན་མ་ཕན་ཐོགས་ཅོ་ཁན་ནི་ཏེ་ཟུག་འང་མང་པོ་འདུག་ག་སོང་བ་རང། སོང་པ་སང་ན་ར་སེ་ཀུ་ལར་ཨེ་ཐིག་ཟེར་ཏེ་ཀ་བོ་ཁྱེར་ཏེ་ན་མདང་དེ་རིང་ཡ་ཏེ་ནེ་སྐད་གྲགས་ཆེན་ཆེན་གྱུར་ཏེ་ནོག། ཆོས་མ་ལེན་ནའང་སེམས་པ་བཟང་པོའི་ཐོག་ནེ་ཏེ་ནེ་ཏེ་བོ་ཅོ་ཉན་ཅ་ཏེ་བོ་ཅི་ཡེ་ཅེ་ནོག་ཟེར་ན་མི་གུན་ནི་བསམ་བློ་བཏང་ཚུལ་དང་མི་གུན་ནི་ཏེ་ནེ་སེམས་མི་ཁྱེར་སོ་གུན་ནི་ན་འདྲ་མི་འདྲ་ཡོད་ཁན་བི་བཞག་སྟེ་ཏེ་བོ་ཡོང་ཉན་ན་ནོག་སོང་། ཨོ། དེ་མདུན་དེ་ཡོད་དེ་བའི་གངས་རི་དེ་གི་གངས་རི་ར་བས་བསྐོར་བའི་ཞིང་ཁམས་ཟེར་དེ་དྲན་ཡོང་ངེས་པ་ཅིག་འདུག། ཨི་ཨ་ཐོག་གི་གངས་རི་བོ་མཐོང་བ་ནང་མཉམ་པོ་སྐུ་མདུན་ལ་ཏེ་བོ་ཏེ་ནེ་ཐུགས་ཀྱི་སྐྱོ་ད་རག་སོང་། གངས་རི་ར་བས་བསྐོར་བའི་ཞིང་ཁམས་འདི་ཟེར་ཁན་ནི་ཚིག་པོ་ཏེ་ནེ་ཐུགས་ཀྱི་སྐྱོ་ད་རག་སོང་། དེང་སང་འཛམ་བུ་གླིང་འདི་སྒང་ལ་ནང་པ་སངས་རྒྱས་པའི་ད་ཆོས་པའི་ལྟ་གྲུབ་ཚང་མ་ལོག་སྦྱངས། དེ་ཡའི་ཨེ་ནི་པའི་རིགས་པའི་ལམ་ནས་དཔྱད་ནས། ཨེ་ནི་དཔལ་མགོན་འཕགས་པ་ཀླུ་སྒྲུབ་དང་ཕྱོགས་ཀྱི་གླང་པོ་ལ་སོགས་པ་དེ་ཚོའི་གྲས་ཀྱི་ལམ་སྟོན་གནང་བཞག་པ་དེའི་རྗེས་སུ་འབྲངས་ནས་དཔྱད་པ་བྱེད་ཡ་དེ་ད་དེང་སང་ཚན་རིག་པ་དེའི་གྲོགས་པོ་ཆགས་ཡ་ཅིག་ཡོང་གི་ཡོད་རེད། སེམས་ཐག་ཉེ་པོ་ཆགས་ཡ་ཅིག་དཔྱད་པ་བྱེད་ཡ་དེ་གི། བྱས་ཙང་ང་ཚོ་བོད་ལ་ཡ་འདི་ཡོད་བསྡད་པའི་སངས་རྒྱས་ཀྱི་ཆོས་ཨེ་ནི་ཅིག་དངོས་གནས་རིགས་པའི་ལམ་ནས་འདུག་དཔྱད་པ་བྱེད་ཡ། ཨེ་ནི་གྲུབ་དོན་འདི་སེམས་ཀྱི་ཞི་བདེ་སྒྲུབ་ཡ་ཅིག་གི། དེ་ད་འཛམ་བུ་གླིང་འདི་སྒང་ལ་དམིགས་བསལ་ཨེ་ནི་ཆོས་དད་མེད་མཁན་གྱི་མི་ཅིག་གིས་ཅིག་སེམས་ཁམས་རིག་པའི་ཐོག་ནས་སེམས་ཞི་བདེ་ཡོང་ཡག་གི་ཐོག་ལ་དོ་སྣང་བྱེད་མཁན་ཡོང་བསྡད་ཀྱི་འདུག་ལ། མི་ལ་ཕན་ཐོགས་བྱེད་ཐུབ་ཀྱི་ཡོད་རེད། ཨེ་ད་ང་རང་ཚོ་བོད་གངས་ཅན་གྱི་ལྗོངས་དང་ཨེ་ནི་ཧི་མ་ལ་ཡའི་རི་རྒྱུད་ད་ ད་དཔེར་ན་ལ་དྭགས་ཀྱིས་མཚོན་པའི་འདི་ཡི་འདི་ང་རང་ཚོ་བོད་གངས་ཅན་གྱི་དངོས་གནས་དྲང་གནས་ཀྱི་དཔེ་ཅིག་གི་སེམས་ཁམས་རིག་པ་དང་ཚད་མ་རིག་པ་དེ་ཚོའི་གྲས་སྔར་ནས་ད་དེ་ཁྱེད་རང་ཚོ་དེ་འདྲ་ཚོ་དར་སྲོལ་ཅིག་ཡོད་རེད། ཨེ་ནི། བྱས་ཙང་ད་དེ་ང་ཚོ་ཆོས་བྱས་ཟེར་ནས་འདོན་པ་བཏོན་བསྡད་ཡ་བཟོ་འདྲ་བོ་ཅིག་སྨོན་ལམ་བརྒྱབ་བསྡད་ཡ་བཟོ་འདྲ་བོ་དེ་སྐད་ཆ་མ་རེད། གང་ལྟར་བསམ་བློའི་འགྲོ་སྟངས་ག་འདྲ་ཞིག་ཡིན་མིན་ཅིག་གི་དོ་སྣང་བྱས་ནས་སེམས་ཀྱི་ཞི་བདེ་ཡོང་ཡ། ཨེ་ནི་སྤྱི་ཚོགས་པའི་དངོས་གནས་དྲང་གནས་ཀྱི་དཔེ་བདེ་སྐྱིད་ལྡན་པ་ཡོང་ཡ། སེམས་ཁམས་རིག་པའི་ཐོག་ནས་བྱས་ནས་སེ་ཁུ་ལར་ག་ཟེར་ད་པྲིན་སི་པལ་དེ་འདུག་ཟེར་ད་ཡར་རྒྱས་འགྲོ་ཡ་ཅིག་གི། བྱས་ཙང་ད་ངའི་ངོས་ནས་ཨ་ད་བར་དུ་ཅིག་གི་ད་བསྟན་པ་དང་འགྲོ་བའི་དོན་གང་ཡོང་ཅིག་ངས་བྱས་ཡོད་རེད། གྲུབ་འབྲས་ག་ལ་གང་འཚམ་བྱུང་ཡོད་རེད། བོད་ཀྱི་གནས་སྟངས་དཀའ་ངལ་དམིགས་བསལ་ཅན་ཆགས་པའི་གནས་སྐབས་ལ་འོ་ད་ངས་ཞུམ་པ་མེད་པའི་ཐོག་ནས་བོད་ཀྱི་ཆོས་དང་རིག་གཞུང་འདི་ཡི་འདི་བས་ཅིག་བོད་ཀྱི་ཡག་པོ་ཅིག་བོད་ཀྱི་ད་བདག་པོ་རྒྱབ་བྱས། ཨེ་ནི་དེའི་ཐོག་ལ་ཡ་ཚན་རིག་པའི་རིག་གནས་དེ་འདྲའི་འདིའི་སྒང་ལ་ཚུར་སྣོན་པ་རྒྱབ་བྱས་འདུག་སེ་འགྲོ་བསྡད་ཀྱི་ཡོད། ཨེ་ནི་ཧི་མ་ལ་ཡའི་རི་རྒྱུད་ཀྱི་ཁྱེད་རང་ཚོ་མི་ཚོས་ད་ག་ཟེར་རེད་དོ་སྣང་གནང་གི་ཡོད་རེད། ཨེ་ནི་ཚང་མ་ལོག་གི་ངོས་ནས་ཅིག་གི་དཔེར་ན་ང་རང་སྒེར་གྱི་ངོས་ནས་ཆ་བཞག་ནས་ཁྱེད་རང་ཚང་མ་ལོག་ང་ལ་ཡ་ཅིག་གི་མོས་པ་དང་ཡིད་ཆེས་ཤུགས་ཆེན་པོ་བྱེད་ཀྱི་འདུག་ག། ཐུགས་རྗེ་ཆེ་ཞེས་ཟེར་གྱི་ཡིན། དེ་རིང་འདི་ང་ཚོ་ཁ་ལག་ཟ་ག་ཡོང་པ་རེད་མ་གཏོགས་སྐད་ཆ་བཤད་ག་ཡོང་པ་མ་རེད། ད་ཁ་ལག་ཟ་བ་རེད། དེ་ནས་སྐུ་མདུན་ནས་དེ་བོ་གསུང་བ་ར་ཧ་ལེ། དེ་ནས་ང་ཏང་ཡི་བོད་ལ་དར་ཏེ་ཡོད་མཁན་ནི་དེ་ནས་ཆོས་བརྒྱུད་པོ་ཁྱེར་ཏེ་ན་ནཱ་ལེནྡྲའི་ཆོས་བརྒྱུད་དེ་ནོག་སོང་། ཀ་བི་ན་ཁྱེར་ཏེ་ན་འཕགས་པ་ཀླུ་སྒྲུབ་པའི་ག་ཟུག་གི་ལོ་ཇི་ཀལ་སིས་ཊམ་གྱི་ཐོག་ན་ནང་པའི་ཆོས་པོ་དེ་ནས་ཧ་གོ་ཆ་སི་དེ་ནས་ཚིར་ཀ་ཞིག་བཤད་དེ་ཡོད། དེ་ན་ཚོགས་ལ་སློབ་དཔོན་ཕྱོགས་གླང་ཟེར་མཁན་ཀ་བོ་ཁྱེར་ཏེ་ན་ནཱ་ལེནྡྲའི་མཁས་པ་ཆེན་མོ་ཡིན་ཀྱང་ཁོང་ནས་དེ་ནས་ལོ་ཇིག་གི་ཐོག་ན་རིགས་ལམ་གྱི་ཐོག་ན་བསམ་བློ་བཏང་སྟེ་ནང་པའི་ཆོས་པོ་ཀ་ཟུག་ཅིག་ཧ་གོ་ཆ་ཞིག་ཡིན་མཁན་པོ་ཚིར་ཀ་ཅིག་ལྟོས་བཤད་དེ་ཡོད་དེ་ནོག། དེ་བི་ནང་ཁྱེར་ཏེ་ན་ཕྱིའི་དངོས་པོ་དང་ནང་སེམས་མི་གནས་སྟངས་པོ་གཉིས་ཀ་དེ་ནས་རིགས་པའི་རྒྱུ་མཚན་བསམ་བློ་བཏང་སྟེ་ཧ་གོ་སྟེ་སེམས་མ་འགྱུར་ར་ཁྱོང་ཆ་སི་གནས་སྟངས་ཅིག་བཤད་དེ་ཡོད་དེ་ནོག། དེ་བོ་སོང་པ་སང་ན་ར་ནང་པའི་ཆོས་པའི་ནང་བོད་ལ་དར་མཁན་ནི་ནང་པའི་ཆོས་པའི་ནང་ཁྱེར་ཏེ་ན་དེའོ་སོགས་སི་དེ་ནས་རྒྱུ་མཚན་ལ་བརྟེན་མཁན་བོ་ལ་བསམ་བློ་བཏང་སྟེ་མདང་དེ་རིང་ང་སའེན་སི་པ་གུན་ན་དེའི་ཕྱོགས་ལ་བསམ་བློ་བཏང་མཁན་ཅིག་གྱུར་ཏེ་ཡོད་དེ་ནོག་སོང་། དེ་ན་ནང་བཞིན་ལ་སེམས་ཁམས་རིག་པ་ཟེར་ན་སའི་ཀོ་ལོ་ཇི་དང་དེ་བོ་ཁྱེར་ཏེ་ན་རྒྱུ་མཚན་ནི་ཐོག་ན་སེམས་མི་ནང་གནས་སྟངས་ཀ་ཟུག་ཅིག་འདུག། སེམས་མི་ནང་འགྱུར་བ་ཀ་ཟུག་བ་ཁྱོང་ཉན་འདུག་བསམ་མཁན་ནི་བསམ་ཚུལ་བོ་ཁྱེར་ཏེ་ན་ང་ཏང་ཡང་དེ་ནས་ཡི་བོད་ལ་དར་ཏེ་ཡོད་མཁན་ནི་དེ་ནས་ཆོས་བརྒྱུད་པའི་ནང་ཡོད་དེ་ནོག་སོང་། དེའི་ཆོས་བརྒྱུད་པོ་ཁྱེར་ཏེ་ན་ང་ཏང་ལ་དྭགས་སོགས་སི་ཧི་མ་ལ་ཡའི་ལྗོངས་ཚང་མ་ལ་སྔན་མ་ལ་ཕར་ལ་དེའི་དེ་ནས་གཟུགས་པོ་ཚིར་ཀ་བོ་སིས་ཊམ་པོ་དེ་ནས་དར་ཏེ་ཡོད་དེ་ནོག་སོང་། དེ་ཟུག་གི་ནོག་སོང་། དེ་ནས་སྐུ་མདུན་ནི་དེ་ནས་དག་ས་ཚགས་པ་དེ་ནས་དེའི་ཚོགས་སི་དེ་ནས་ཊྲེ་ཌི་ཤན་བཟང་པོ་བོ་དེ་ནས་ཞབས་ཏོག་མ་མང་པོ་ཞུས་པིན། དེ་ར་དེ་བི་བཞག་སྟེ་ཨི་དེ་ནས་ནང་པའི་དེ་ནས་བོད་ལ་དར་མཁན་ནི་ནང་ཆོས་པོ་བརྟན་པོ་ལུས་ཤེས་དང་ཡར་རྒྱས་ཆོ་ཆ་སི་ཕི་ཡ་སྐུ་མདུན་ནས་ཐུགས་བརྩོན་མང་པོ་མཛད་པིན། དེ་ཡང་མང་པོ་ཞིག་དེ་ནས་མ་ན་འགྲུབ་སྟེ་ཡོད་ནོག། བརྟན་པོ་གྱུར་ཏེ་ཡོད་དེ་ནོག་སོང་། ད་ལགས་པ་ཁྱོད་ཅག་རང་ངོས་ནས་ཁྱེར་ཏེ་ན་སྐུ་མདུན་ལ་དད་པ་དང་ཡིད་ཆེས་ཧྲན་ཏེ་ཅོ་རུག་སོང་བ་ར་ཧ། དེ་ནས་སྐུ་མདུན་ནི་དེ་ནས་དེ་ནང་བཞིན་ལུས་དགོས་ཤེས་པོ་ཁག་ཅན་ཡིན་ཀྱག་སོང་། ད་དེ་ན་ནང་བཞིན་ལ་ཨི་ཆོས་བརྒྱུད་པོ་ཁྱེར་ཏེ་ན་མ་ཉམས་པ་བོར་ཆ་དང་དེའི་ཞབས་ཏོག་ཞུ་ཆ་པོ་སྐུ་མདུན་ནི་དེ་ནས་ལས་འགན་ངོ་མ་པོ་ཡིན་སོང་། དེ་ནས་ཁྱོད་ཅག་རང་ཚང་མ་འདི་ག་ཡོངས་ཏེ་ཨི་ནི་ང་དེ་ནས་ཟུག་བ་ཆོས་ཡ་ཞུ་ཆ་པོ་ལ་ཐུགས་རྗེ་ཆེ་སོང་བ་ར། ང་ཨི་ཀ་ལེག་ཅར་བཏང་ད་ཡོངས་ཏེ་མེན་ནོག་པ། ང་དོན་ཐང་སྐྱོད་དེ་ཡིན་པ་སོང་། ཨེ་ནི་རྒྱ་གར་སྟེང་ལ་ཡ་ཨེ་ནི་ཆར་ཞོད་ཆེན་པོ་ཅིག་ཡོད་པའི་ཁ་ཐུག་ལ་ང་དེ་ནས་ཡ་ལ་དྭགས་ས་སྐམ་པོ་བྱས། ཨེ་ནི་འཕྲོད་པོ་ཞེ་པོ་ཞིག་འདུག་ཤག། དེ་འདྲ་ཡིན་དུས་ངས་འདུག་སེ་ཡ་ཡོང་གི་ཡོད་རེད་ལ། མ་འོངས་པ་ལ་ཡིན་ནའི་ད་ལོ་མང་པོ་ཅིག་གི་ཚ་གཡོལ་བྱས་ནས་ཆར་ཞོད་ཀྱི་དཀའ་ངལ་འདི་ཨེ་ནི་འཕྲད་ཡོང་དུས་ཙ་ནས་དེ་ཡང་ལ་དྭགས་ལ་ཡོང་ཡག་འདི་ ང་འཕྲོད་པོ་ཞེ་པོ་ཞིག་འདུག། བྱས་ཙང་ཀ་ཡང་འབྱུང་འགྱུར་ལོ་རེ་ཆ་ཆེན་བྱས་ནས་ང་དེ་ནས་ཡར་རྒྱ་གར་གཏིང་ལ་ཆར་ཞོད་ཆེན་པོ་ཚུགས་ནས་ཡོད་པའི་ཁ་ཐུག་དེ་ང་དེ་ནས་ཡར་ཡོང་ཡག་ལ་དགའ་པོ་ཡོད། ཨེ་ནི་ཁྱེད་རང་ཚོ་ལ་དྭགས་མི་མང་དངོས་གནས་དྲང་གནས་ཀྱི་དཔེ་ལྷག་བསམ་རྩེ་གཅིག་རེད། ཨེ་ནི་ཐུགས་རྗེ་ཆེ་ཞུ་གི་ཡིན། ཨེ་ནི་ད་ག་ཡིན། བཀྲ་ཤིས་བདེ་ལེགས། ད་ཁ་ལག་ཁྱེར་ཤོག། ཁ་ལག་ཁ་ལག། དེ་ནས་སྐུ་མདུན་ནས་ཏེ་བོ་སོང་བ་ཙང་ལེ། དེ་ནས་རྒྱ་གར་ལ་ཆ་ནས་ཆར་པ་མ་ཤུགས་ཅན་བཏང་ནང་མཉམ་པོ་དེ་ནས་དེ་ན་ཧུས་མང་པོ་ཡོད་མཁན་བི་ཞ་དེ་སྐུ་མདུན་ལ་དེ་མོ་སམ་པོ་དེ་ནས་འཕྲོད་ད་མི་ནུག་སོང་བ་ར། ལ་དྭགས་པོ་དེ་ལ་ལྟོས་ཏེ་དེ་ནས་ས་ཆ་སྐམ་པོ་ཡིན་མཁན་བི་ཞ་དེ་སྐུ་མདུན་ཆར་པའི་དུས་ལ་ཨི་རུ་ཕེབས་ཏེ་བཞུགས་ས་ནང་མཉམ་པོ་སྐུ་གཟུགས་ག་མ་ཧྲན་ཏེ་འཕྲོད་ད་རག་སོང་བ་ར། དག་ས་ཚག་པ་ང་ཡོང་ཡིན་ཡོད་དེ་ནོ། མ་འོངས་པ་ནང་དེ་ནས་ཆག་ཆེན་དེ་ནས་ལ་དྭགས་ཆར་པའི་དུས་ལ་སྐུ་མདུན་ཕེབས་སེ་ཡིན་སོང་བ། དེ་ནས་ལ་དྭགས་པ་འོ་ནས་སྐུ་མདུན་ལ་དད་པ་དང་དེ་ནས་གུས་པ་ཐོག་མ་ཧྲན་ཏེ་འདུག་སོང་བ་ར་ཧ་ལ། དེ་ནས་ལོ་ལྟར་དེ་ནས་ཆར་པའི་དུས་ལ་ལ་དྭགས་ལ་ཕེབས་ཤ་སེ་ཐུགས་དགོངས་ཡོད་དེ་འདུག། དེ་ནས་ཐུགས་རྗེ་ཆེ། ད་ཁར་ཇི་ཁྱོང་བ་མཛད་སོང་བ། ང་ད་ཆུང་ཆུང་སྒང་ནས་སྐྱེས་པའི་སོ་དེ་ཆ་ཚང་བསྡད་ཡོད་ད། བྱས་ཙང་ཀ་ཁ་ལག་ཞིམ་པོ་ག་ཚད་བྱུང་བ་ཡིན་ནའི་ངའི་སོ་དེ་གི་དཔེ་ཨང་སང་བྱས་བསྡད་ཡོད་རེད། སྐུ་མདུན་ནི་དེ་ནས་ཆེན་པོ་ཕྲུ་གུ་ཙ་ན་ཡོད་མཁན་ནི་ཆེན་པོ་གཅིག་གཅིག་ཡང་མ་ན་མ་བུ་ད་དེ་ནས་མ་བདེ་མོ་ལུས་ཏེ་ཡོད་སོང་། དེ་ནས་ཁར་ཇི་ཀ་ཟུག་ཞིམ་པོ་ཅིག་ཁྱོང་ནང་དེ་བདེ་མོ་ཅོས་ཏེ་མ་དྲོད་ནང་མཉམ་པོ་འདོན་ནས་སོང་། འོ་ད་ད་ག་རེད། ཐུགས་རྗེ་ཆེ། ག་ གངས་རི་ར་བ་བསྐོར་བའི་ཞིང་ཁམས་སུ། ཕན་དང་བདེ་བ་མ་ལུས་འབྱུང་བའི་གནས། སྤྱན་རས་གཟིགས་དབང་བསྟན་འཛིན་རྒྱ་མཚོ་ཡི། ཞབས་པད་སྲིད་མཐའི་བར་དུ་བརྟན་གྱུར་ཅིག། Soothing nectar of your holy speech brings unbelievable joy and receive profound wisdom that illuminates the darkness and ignorance. Each of your holy words gives solution to every problem. དྲིན་ཅན་རྩ་བའི་བླ་མ་མཁྱེན། ལ་དྭགས་ཡོངས་སི་མི་མང་ལ་བཀའ་སློབ་བཀའ་དྲིན་བསྐྱངས་མཛད་ཅེས་ལ་སྙིང་ཐག་པ་ནས་ཐུགས་རྗེ་ཆེ། ང་ཅག་མི་མང་ཡོངས་ལ་ཉེ་རང་མུན་པ་སེལ་ལ་མཛད་ཅེས་ལ་ཐུགས་རྗེ་ཆེ། ཀ་ས་ཨི་སྟེང་ནས་དེ་ནས་ང་ཏང་ཐུགས་རྗེ་ཆེ་གསུང་བཤད་དེ་ཕིའ་དེ་ནས་ངས་ཞུ་བ་ཕུལ་ལེན་ཞུ། ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་སྡེ་དཔོན་གཞོན་པ་སྐུ་ཞབས་ཚེ་རིང་དབང་ཕྱུག་ལ་དེ་སང་སྔོན་ལ་དེ་ནས་ཁྱབ་བསྒྲགས་ཁག་ཅན་ཅིག་ཉེ་རང་སྐུ་མགྲོན་པ་ལྷན་རྒྱས་སི་ཕིའ་སྐུ་མདུན་དང་མཉམ་པོ་དེ་ནས་ཕོ་ཊོ་སེ་ཤན་ཅིག་ཆ་ཅེས་ཨིན་ནོག་ཞུ། སོང་པ་དེ་ནས་ཕོ་ཊོ་སེ་ཤན་དག་ས་ང་ཐུགས་རྗེ་ཆེ་གསུང་བཤད་དེ་སྟེང་ནས་ཕོ་ཊོ་སེ་ཤན་ནི་ཕིའ་ཉེ་ཞ་ཏ་ཡར་བཞུགས་ས་མཛད་ཞུ། ཕྱག་སྟོང་འཁོར་ལོ་སྒྱུར་བའི་རྒྱལ་པོ་སྟོང་། ཕྱག་སྟོང་བསྐལ་པ་བཟང་པོའི་སངས་རྒྱས་སྟོང་། གང་ལ་གང་འདུལ་དེ་ལ་དེ་སྟོན་པ། བཙུན་པ་སྤྱན་རས་གཟིགས་ལ་ཕྱག་འཚལ་ལོ། ངའི་རྩ་བའི་བླ་མ། འཛམ་གླིང་ཞི་བདེའི་དེད་དཔོན་སྐྱབས་མགོན་ཆེན་པོ་རྒྱལ་བའི་དབང་པོ་རྒྱལ་བ་བསྟན་འཛིན་རྒྱ་མཚོ། བླ་མ་མཁྱེན། ཉེ་རང་ཨི་ཀ་ཨའི་གསོལ་བ་བཏབ་པ་ནང་བཞིན་ལ་ཨི་ཀ་ཞབས་བརྐྱང་ཅེས་ལ། དེ་ནི་མཉམ་པོ་ཨི་ཀ་དུས་སལ་ཏེ་ཨི་ཀ་གདན་ཆ་མཛད་ཅེས་པོ་མཉམ་པོ་ཨི་ཀ་བཀའ་སློབ་བཀའ་དྲིན་བསྐྱངས་མཛད་ཅེས་ལ། དེ་ནི་ང་ཡ་དེ་རིང་ཨི་དུས་སྐབས་པོ་ཨི་དུས་པོ་སལ་ཅེས་ལ་དེ་རིང་ཨི་དུས་པོ་བསོད་ནམས་ཅན་ཅིག་གྱུར། ང་ཡ་ཚང་མ་ང་ཡ་ཨི་ཀ་ཙམ་ཅིག་བཞུགས་སོང་ན་ཚང་མ་ཚོགས་བསོད་ནམས་བསགས་ཅེས་སི་ང་ཡ་སྐབས་ཅིག་སལ། དེ་ཕིའ་ངས་ཐལ་མོ་སྦྱར་ཏེ་སྙིང་ནས་ཚང་མའི་ཚབ་ཞུས་སེ་ངས་ཉེ་རང་བཀའ་དྲིན་ཆེ་ཐུགས་རྗེ་ཆེ་ཞུ་ཡིན་བླ་མ་མཁྱེན། དེ་ནི་མཉམ་པོ་མཉམ་པོ་རྡ་རམ་ཤ་ལ་ནས་སྐྱོད་ཚོད་མཁན་ང་དང་འཐུས་མི་ལྷན་རྒྱས། དགེ་འདུན་པ་ལྷན་རྒྱས། ཚང་མ་ཨི་ཀ་སྐྱོད་ཅེས་པ་ཐུགས་རྗེ་ཆེ་ཞུ་ཡིན། དེ་འདྲ་ཚོ་ཨི་ཀ་ང་དང་སྐུ་མགྲོན་པ་ཀ་ཐུགས་བསྟན་ང་དང་ཆོས་ལུགས་སི་ནང་པའི་ཚོགས་འདུ་སི་དབུ་སྐྱོང་། དེ་འདྲ་ཚོ་ཌོག་ཊར་ཀ་ཡུམ་ང་དང་ཌོག་ཊར་ཀ་ཡུམ་ཨིན་འདུག་ཡ་ང་དང་ཁྱེད་ཚོ་ན་ཀ་ཨ་ཤི་རབ་ཨིན་འདུག་ཀ་བསོད་ནམས་པར་ཝེས་ཨིན་འདུག་ཡ་བུ་མོ་ཡན་ལ་ཨ་ནེ་དབྱངས་ཅན་ཚོགས་པའི་པྲེ་སི་ཌེནྚ་ལྷན་རྒྱས་ཨིན་འདུག་ཚང་མ་ཨི་ཀ་སྐྱོད་ཅེས་པ་དེ་རིང་ཨི་ཞག་པོ་དྲང་པོ་མཛད་ཅེས་ལ་ཉེ་རང་ཚང་མ་ཁྱེད་ཚོ་ན་ཐུགས་རྗེ་ཆེ་ཞུ་ཡིན། དེ་འདྲ་ཚོ་ང་དང་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཙམ་ཞིག་གི་ང་དང་འཐུས་མི་སྐྱོད་ཚོད་འདུག་ང་དང་པྲིན་སི་པལ་སེཀ་རི་ཊྲི་སེཀ་རི་ཊ་རིས་ང་དང་ཨེ་ཌི་ཇི་པི་ཌོག་ཊར་ཇམ་ཝལ་སོགས་པའི་ང་དང་འཐུས་མི་ལྷན་རྒྱས་ལ་ཨི་ཀ་ཁྱེད་ཚོ་ན་སྐྱོད་ཅེས་པ་ཐུགས་རྗེ་ཆེ་ཞུ་ཡིན། ང་དང་མེམ་བར་ཨོཕ་པར་ལི་མེནྚ་ཀ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ལ་དམིགས་བསལ་ལས་ཐུགས་རྗེ་ཆེ་ཞུ་ཡིན། ཉེ་རང་ཨི་ཀ་ཁྱེད་ཚོ་ན་གསུང་བཤད་མ་མཛད་མོ་ལ་དྭགས་སི་མི་མང་ཚང་མའི་སྐོར་ལ་མི་མང་སི་དད་པ་ཙམ་ཞིག་བརྟན་པོ་ཡོད། དམ་ཚིག་ཙམ་ཞིག་གཙང་མ་ཡོད། དེ་སྐོར་ལ་སྐུ་མདུན་ནི་སྐོར་ལ་སྐུ་མདུན་ལ་ཞུ་ཅེས་ལ་ཁྱེད་ཚོ་ན་ཉེ་རང་ཐུགས་རྗེ་ཆེ་ཞུ་ཡིན། དེ་ན་ཚོ་ཀ་བཀྲ་ཤིས་རྒྱལ་མཚན་ལ་ང་དང་ལ་དྭགས་སི་ནང་ཡུ་ཊི་གུ་རི་སྟེང་ན་ཙམ་ཞིག་ཕྱག་ལས་ཨི་ཀ་ དག་ས་སྒྲུབ་ཡིན་ཅིག་ཡོད། ཕྱག་ལས་མཛད་ཡིན་ཅིག་ཡོད། དེ་སྐོར་ལ་ཉེ་རང་སེ་སྐུ་མདུན་སྐུ་ལ་བོར་དེ་ཕི་ཡ་ཐུགས་རྗེ་ཆེ་ཞུ་ཡིན། ཡིན་ནའང་ཁྱེར་ཏེ་ན་དེ་རིང་ཡི་ཌིག་རི་མོ་དྲང་པོ་ལུགས་ཤིག་ཅེས་ཕི་ཡ་ང་ཏང་པུ་ལིས་སི་དེ་མེ་ཌམ་ SSP བི་ཌི་ནི་ཏི་ཡ་ཡིན་འགྲོ་ཡ་ཁྱེར་ཏེ་ན་ང་ཏང་པུ་ལིས་སི་ DSP ཡིན་འགྲོ་ཇུ་ནེད་སཱབ་ཡིན་འགྲོ་ཚང་མས་པུ་ལིས་སི་འཐུས་མི་ཚང་མས་ང་དུས་ཉུང་ཅིག་ན་ཨི་ཀ་གྲ་སྒྲིག་མ་རྒྱས་པ་ཨི་ཀ་མཛད་དེ་སལ། དེ་ཕི་ཡ་ཁྱེར་ཏེ་ན་པུ་ལིས་སི་འཐུས་མི་ཚང་མ་ཨི་ཀ་ཕྱག་ལས་མཛད་མཁན་ཚང་མ་སྙིང་ན་ཐུགས་རྗེ་ཆེ་ཞུ་ཡིན། དེ་སང་ཚ་ལགས་པ་ང་ཨེ་DC སཱབ་ཚོགས་པའི་ ADC ཡིན་འགྲོ་ང་ཏང་ CPO སཱབ་ཡིན་འགྲོ་ཚང་མ་ཙམ་ཅིག་ཨོ་ཕི་སར་ཨི་ཀ་སྐྱོད་ཚོ་འགྲོ་ཁོང་ཚང་མས་ཁྱེར་ཏེ་ན་ཨི་ཀ་གྲ་སྒྲིག་མ་རྒྱས་པ་ཅོས་སེ་དེ་རིང་ཨི་ཀ་དེ་རིང་ཨི་ཌིག་རི་མོ་དེ་རིང་ཨི་ས་ཆ་ཨི་རྡེ་མེ་ཀ་ཁྱེར་ཏེ་ན་ཌིག་རི་མ་རྒྱལ་ལ་དྲང་པོ་ལུས་ཤུག་ཉེ་རང་ཚང་མ་ཁྱེར་ཏེ་ན་དམིགས་བསལ་ལས་ཐུགས་རྗེ་ཆེ་ཞུ་ཡིན། དེ་རང་མཉམ་པོ་མཉམ་པོ་ཨི་ཀ་སྐྱོད་ཚོ་ཀ་ནས་ང་ཏང་དག་ས་ཚགས་པ་ཨི་ཀ་བཞུགས་ཀ་ནས་དེད་དཔོན་ཟུར་པ་ཚང་མ་ཀ་ཚེ་རིང་ཡིན་འགྲོ་ཀ་ཡིན་འགྲོ་ཀ་ཐུག་ས་ཡིན་འགྲོ་ཀ་རྒྱལ་ཡིན་འགྲོ་ཡ་ང་ཏང་སྐུ་གཤེགས་ཞིང་གཤེགས་ཀ་ཌོག་ཊར་ཟླ་བ་ཡིན་འགྲོ་ཡ་དངོས་གྲུབ་རྡོ་རྗེ་ཡིན་འགྲོ་ཡ་ང་ཏང་ཁྱེར་ཏེ་ན་འཇམ་དབྱངས་ཚེ་རིང་ཡ་སྐུ་མདུན་ཡིན་འགྲོ་ཚང་མ་ཐུགས་རྗེ་ཆེ་ཞུ་ཡིན། ཉེ་རང་གི་བཀའ་དྲིན་ལ་ཨི་ཟུག་ཌིག་རི་ཅིག་ཁན་ན་བ་ལ་ང་ཏང་ཚིག་གེ་བོར་ཏེ་འདུག་ཨི་ཌིག་རི་ཉེ་རང་ཚང་མའི་བོར་མཁན་བཀའ་དྲིན་ལ་དེ་རིང་ང་ཏང་ཨི་ཌིག་རི་བོ་ཁྱེར་ཏེ་ན་མ་སྐུ་མདུན་རེ་འདུག་ལ་ཨི་ཟུག་ཌིག་རི་བོར་ཅེས་ང་ཏང་སོ་རམ་ཚག་ཅེས་ཁྱེར་ཏེ་ན་སྐབས་ཅིག་བོར་ཏེ་འདུག་ཉེ་རང་ཚང་མ་ཁྱེར་ཏེ་ན་དམིགས་བསལ་ལས་ཐུགས་རྗེ་ཆེ་ཞུ་ཡིན། དེ་ན་ཚོ་ཁྱེར་ཏེ་ན་ང་ཏང་ MC པྲེ་སི་ཌེནཊ་ཌོག་ཊར་ཡེ་ཤེས་རབ་རྒྱལ་ཚོགས་པའི་ཝརཌ་མེམ་བར་ཙམ་ཅིག་སྐྱོད་ཏེ་ན་ཚང་མ་ཐུགས་རྗེ་ཆེ་ཞུ་ཡིན། དེ་ན་ཚོ་ VDC ང་ཏང་བློག་ཚང་མའི་ VDC ཚང་མ་ཨི་ཀ་སྐྱོད་ཞུ་སུ་ཚང་མ་ཨི་ཀ་སྐྱོད་སུ་ཚང་མ་ཁྱེར་ཏེ་ན་ཐུགས་རྗེ་ཆེ་ཞུ་ཡིན། དེ་ན་ནི་གཙོ་བོ་ང་ཏང་བཟོ་ཤེས་རིག་དང་སྐ་རེ་ང་ཏང་ཙམ་ཞིག་འཐུས་མི་ཨི་ཀ་བཞུགས་སེ་ཡོད་དེ་ཉེ་རང་ཚང་མ་ཨི་ཀ་ཌིག་རི་མ་རྒྱས་པ་ཨི་ཀ་ཁྱོང་ང་མཛད། དམིགས་བསལ་ལས་ཁྱེར་ཏེ་ན་ཉེ་རང་ཚང་མ་ཁྱེར་ཏེ་ན་ཐུགས་རྗེ་ཆེ་ཞུ་ཡིན། དེ་ནས་མཉམ་པོ་ལབ་ལོ་སྐུ་ལས་ཕྲུ་གུ་ནས་ཨི་ཀ་ང་ཏང་སེས་མ་རི་མོ་རི་ཁྱོང་ཚང་མ་ཐུགས་རྗེ་ཆེ་ཞུ་ཡིན། དེ་ན་ཚོ་ང་ཏང་ཨི་ཀ་ཙམ་ཞིག་རོལ་དབྱངས་པ་ཙམ་ཞིག་སྐྱོད་ཚོད་ཚང་མ་ཁྱེར་ཏེ་ན་ཐུགས་རྗེ་ཆེ་ཞུ་ཡིན། དེ་ན་ཚོ་ང་ཏང་ཨི་ཀ་སྐྱོད་ཚོད་མཁན་གཞན་ཡང་སྐུ་མདུན་པ་ཙམ་ཞིག་སྐྱོད་ཚོད་ཡོད་ན་ཚང་མ་ཁྱེར་ཏེ་ན་ཐུགས་རྗེ་ཆེ་ཞུ་ཡིན། དེ་ནས་མཉམ་པོ་ང་ཏང་ཨི་ཀ་སྐྱོད་ཚོད་ཚང་མ་ཐུགས་རྗེ་ཆེ། ཡང་ཚ་ཡང་ཀ་ལུས་ཟེར་ན་ཚང་མ་ཁྱེར་ཏེ་ན་ཡང་ཀ་ལུས་ཚང་མ་ཁྱེར་ཏེ་ན་སྐུ་མདུན་ལ་ཙམ་ཞིག་སྐྱོད་ཚོད་ན་ཅིག་ཨི་ཀ་ཕྱག་ལས་མཛད་མཁན་དེ་རིང་ཌིག་རི་མོ་ཁྱེར་ཏེ་ན་དྲང་པོ་ལུས་ཤིག་ཅིག་ཙམ་ཞིག་ཕྱག་ལས་མཛད་ཚོད་ན་ཚང་མ་ངའི་ག་བཀྲ་ཤིས་རྒྱལ་མཚན་ཚོགས་པའི་ད་མེམ་བར་པར་ལི་མེནཊ་ག་བཀྲ་ཤིས་རྒྱལ་མཚན་ཚོགས་པའི་ཨི་སིས་ཊམ་ཀོན་སིལ་ལི་མེམ་བར་ཚང་མ་ཚོགས་པའི་ཉེ་རང་པོ་ཚང་མ་ཁྱེར་ཏེ་ན་སྙིང་ན་ཐུགས་རྗེ་ཆེ་ཞུ་ཡིན། དམིགས་བསལ་ལས་ང་ཏང་ DC སཱབ་ཚོགས་པའི་ང་ཏང་ DC ཙམ་ཞིག་ཨོ་ཕི་སར་བཞུགས་སེ་ན་ཉེ་རང་པོ་ཚང་མས་ད་རུང་ད་རུང་ན་པ་ལ་དེ་རིང་ན་ཐོག་ན་པ་ལ་ཡ་ཕྱག་ལས་མ་རྒྱས་པ་ཅོས་སེ་མཛད་ར་མཛད་ཚང་མ་ཐུགས་རྗེ་ཆེ་ཞུ་ལེ། ཐུགས་རྗེ་ཆེ། ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་དེད་དཔོན་གཞོན་པ་སྐུ་ཞབས་ཚེ་རིང་དབང་ཕྱུག་ལེ་ཀ་ས་ཇུ་ཨིས་ཏིང་ནེ་སྐུ་མདུན་དང་མཉམ་པོ་ཕོ་ཊོ་སེ་ཤན་ཆ་ཅེས་ནོག་ལེ། དེ་ནེ་སྔོན་ལ་ཇུ་ང་ཏང་སྤྱི་འཐུས་ལྷན་རྒྱས་སྐྱོད་ད་ཅེས་ནོག་ཇུ། དེ་སྟིང་ནེ་སེ་ཀྲེ་ཊ་རི་ UT ལ་དྭགས། དེ་སྟིང་ནེ་ཌའི་རེག་ཊར་ UT ལ་དྭགས་ཚིར་སིལ་ལགས་ལེ་ཇུ་སྐྱོད་ད་ཅེས་ནོག་སྐུ་མདུན་དང་མཉམ་པོ་དེ་ནེ་ཕོ་ཊོ་སེ་ཤན་ཆ་ཅེས་ལ་གོ་མ་ཞུ་བ་ཕུལ་ལེན་ཇུ་སྤྱི་འཐུས་ལྷན་རྒྱས་ལ་ཇུ། དེ་སྟིང་ནེ་སེ་ཀྲེ་ཊ་རི་ UT ལ་དྭགས་ལ་དྭགས་དེ་ཅིག་སྐུ་མདུན་དང་མཉམ་པོ་ཕོ་ཊོ་སེ་ཤན་ཆ་ཅེས་ནོག་ཇུ། No time for dinner. We take སེ་ཀྲེ་ཊ་རི་ UT ལ་དྭགས་སྐུ་མདུན་དང་མཉམ་པོ་ཕོ་ཊོ་སེ་ཤན་ཆ་ཅེས། ཚིར་སིལ་ལ་ཐོ་གོན་ཇུ་སང་ཇུ། དེ་སྟིང་ནེ་ཌའི་རེག་ཊར་ UT ལ་དྭགས། ཡང་དེ་སྟིང་ནེ་ཌིས་ཊྲིཀ་ཨོ་ཕི་སར། དེ་སྟིང་ནེ་ཇུ་ VDC དང་དེ་ནེ་ MC ཝརཌ་མེམ་བར་སི་ནེ། ཡ་ཐོ་སེ་ MP སཱབ། དེ་སྟིང་ནེ་ཀའུན་སིལ་ལི་ལས་བྱེད་པ་ལྷན་རྒྱས་སི་སྐུ་མདུན་དང་མཉམ་པོ་ཕོ་ཊོ་སེ་ཤན་ཡོད་ཡ་ཉེ་ཞ་ད་ཡར་ཞུ་སེ་ད་ཟིན་ཏེ་ཞུ་བ་ཕུལ།